ນີ້ກໍຄືເປັນອຸທາຫອນເດີພີ່ນ້ອງເດີ ສອນໃຈເນາະ ເປັນຄະຕິເຕືອນໃຈວ່າກຸ່ມໄວລຸ້ນເຮົານະ ຜູ້ໃດກໍຢ່າຊ້າເນາະ. ເອົາແລ້ວບາດນີ້ ຄິດນຳລູກບໍ່ ເປັນຈັ່ງໃດ? ເດັກນ້ອຍເບິ່ງເອົາ ນີ້ ເດັກນ້ອຍຜູ້ກຳລັງຫ້າວ ກຳລັງຫັນເບິ່ງເອົາ ຕອນເຈົ້າເຮັດນະມັນມ່ວນມັນນັ້ນຢູ່ ແຕ່ວ່າແມ່ນີ້ເປັນຄົນທຸກໃຈນະ ຄືແມ່ ພໍ່ແມ່ນີ້ ມັນອີ່ມເອົາ ຍັງບໍ່ຢາກຊິປາກ. ແລ້ວຄືພໍ່ແມ່ນີ້ບໍ່ໄດ້ຮູ້ເລື່ອງຫຍັງ ຢູ່ເຮືອນຊື່ ໆ ຢູ່ແຕ່ຮ່າງກາຍ ສະວ່າຢູ່ແຕ່ຮ່າງກາຍ ໄປຈັກລູກໄປຕະກະໄປຕີກັນ ໃຜຊິຮູ້ຈັກ ໃຫ້ໄປທຳງານ ໃຜຊິວ່າລູກໄປຕີກັນນະລູກ ແມ່ບໍ່ໄດ້ສັ່ງໄປຊ້ຳ ແມ່ກໍທຸກຍາກວ່າ. ໄວຄຶກຄະນອງ ເຮັດຢາກເຮັດຫຍັງ ເຮັດຄວາມສະໃຈ ແຕ່ວ່າຜູ້ທີ່ແບກຮັບຄວາມທຸກ ອີ່ມແລ້ວແມ່ ພໍ່ແມ່ ຄວາມທຸກຍາກລຳບາກໃຈ ລ້ຽງລູກເພື່ອຊິໃຫຍ່ ໃຫຍ່ມາແລ້ວລູກກໍເຮັດໄປຊິ ບໍ່ຕ້ອງເລີຍ. ສະບາຍດີພໍ່ແມ່ພີ່ນ້ອງເບິດສູ່ຜູ້ສູ່ຄົນ ພົບກັບຂ້າພະເຈົ້າເຊັ່ນເກົ່າເຊັ່ນເຄີຍ ຈາກບ່າວບ້ານດອນພີ່ນ້ອງ. ມື້ນີ້ມີເລື່ອງມາເວົ້າສູ່ຟັງ ມາເລົ່າສູ່ຟັງເນາະ ເພື່ອເປັນສະຕິ ເປັນຄະຕິເຕືອນໃຈພີ່ນ້ອງ ສຳລັບລູກເຕົ້າເຫຼົ່າຫຼານເນາະ ທີ່ເປັນໄວຄຶກຄະນອງ ໄວທີ່ກຳລັງຢາກຮູ້ຢາກເຫັນ ໄວຄຶກຄະນອງ ໄວຊ້າ ໄວເກັ່ງ ໄວຂະຫຍອງ ໄວອວດເກັ່ງ ອວດເກັ່ງ ອວດໂອ້ງທຸນຸງຕົວເນາະ ວ່າເປັນຄົນເກັ່ງ ຄົນກາດສາມາດເນາະ ວ່າຜູ້ໃດກໍບໍ່ເໜືອກວ່າໂຕເນາະ ຖືວ່າຕົວເອງນີ້ເໜືອກວ່າໝູ່ວ່າຊັ້ນຕໍ່ໄປເນາະ. ກໍຄືເລື່ອງລາວທີ່ຜ່ານມາເນາະ ຊຶ່ງຫຼາຍວັນທີ່ຜ່ານມາຫຼາຍຄົນກໍອາດຊິເຫັນເນາະ ໃນສື່ໂຊຊຽວ ຫຼືວ່າໃນສື່ອອນລາຍຕ່າງໆ ໂດຍສະເພາະໃນເຟສບຸກເນາະ ທີ່ວ່າມີຫຼາຍຄົນທີ່ໄປແຊເນາະ ສະແດງຄວາມຄິດເຫັນຫຼາຍຜູ້ຫຼາຍຄົນເນາະ ແຕກຕ່າງກັນໄປເນາະ ສະແດງຄວາມຄິດເຫັນຕ່າງໆນານາ ກໍຄືເລື່ອງຂອງສາວແປ້ງພີ່ນ້ອງ ເລື່ອງຂອງສາວແປ້ງທີ່ວ່າຖືກລຸມຕີເນາະ ຖືກແກັງລຸມຕີເນາະ ກໍຊຶ່ງເປັນໄວລຸ້ນນຳກັນເອງນະ ກໍຊຶ່ງເປັນໄວລຸ້ນລຸ້ນລາວຄາວດຽວກັນນັ້ນເອງເນາະ ທີ່ວ່າມີເລື່ອງມີລາວກັນເນາະ ເຫດເກີດຢູ່ທີ່ສະຫວັນນະເຂດເນາະ ແຂວງສະຫວັນນະເຂດພີ່ນ້ອງ. ເລື່ອງລາວມັນກໍມີຢູ່ເນາະ ດຽວຊິອ່ານຂ່າວໃຫ້ເບິ່ງເນາະ ອ່ານຂ່າວໃຫ້ຟັງເນາະ ແລ້ວກໍຈະເລົ່າສູ່ຟັງເນາະວ່າມັນເປັນແນວໃດເນາະ. ຄືເຫັນເຂົາເຈົ້າແຊຫຼາຍແທ້ເນາະ ເຫັນເຂົາເວົ້າຫຼາຍແທ້ເນາະ ເລື່ອງລາວມັນເປັນຈັ່ງໃດ ສັງຄົມຄູ່ມື້ນີ້ເນາະ ສັງຄົມຄູ່ມື້ມັນເປັນແບບໃດ ມັນຄືເປັນແນວນີ້ເນາະ. ກໍບໍ່ສະເພາະແຕ່ແຂວງສະຫວັນນະເຂດ ບ່ອນໃດກໍຄືກັນແຫຼະ ປະເທດໃດກໍຄືກັນເນາະ. ເລື່ອງລາວຂອງໄວລຸ້ນ ເລື່ອງລາວຂອງສັງຄົມຄູ່ມື້ນີ້ກໍຈັ່ງຊັ້ນແຫຼະພີ່ນ້ອງເອີຍ. ກຸ່ມເດັກໄວລຸ້ນຍິງລຸມຕີໝູ່ໜຶ່ງຄົນເນາະ ຊຶ່ງສາມສີ່ຄົນລຸມຕີຄົນດຽວຫັ້ນນະເນາະ ກໍຄືກໍລະນີສາວແປ້ງຫັ້ນນະເນາະ. ເພິ່ນວ່າເມື່ອບໍ່ດົນມານີ້ ເພິ່ນວ່າເກີດເຫດມີຄລິບທີ່ວ່າແຊກັນຫຼາຍເນາະ ທີ່ວ່າແຊກັນຫຼາຍ ຕໍ່ໆກັນຫຼາຍໃນສື່ອອນລາຍ ຈົນກາຍເປັນກະແສວິພາກວິຈານ ຄືກໍລະນີຄລິບເຫດການກຸ່ມເດັກຍິງປະມານສີ່ຫາຫ້າຄົນເນາະ ລຸມຕີເດັກຍິງໜຶ່ງຄົນ ໂດຍທີ່ຜູ້ເສຍຫາຍນັ່ງຄຸກເຂົ່າລົງກັບພື້ນ ແລະ ບໍ່ໄດ້ຕໍ່ສູ້ກັບຄືນແຕ່ຢ່າງໃດເນາະ. ແຕ່ເມື່ອຫຼາຍຄົນເຫັນຄລິບດັ່ງກ່າວ ຕ່າງກໍເກີດຄວາມຕົກໃຈ, ສະເທືອນໃຈ ແລະ ກະຮັບບໍ່ໄດ້ຕໍ່ກັບການສະແດງອອກຂອງກຸ່ມຄົນເນາະ ຫຼືວ່າພຶດຕິກຳຂອງກຸ່ມຜູ້ຍິງສີ່ຫ້າຄົນນັ້ນເນາະ ທຳຮ້າຍຮ່າງກາຍ ຫຼືວ່າທຳໃຫ້ເກີດຄວາມຮຸນແຮງນັ້ນແຫຼະເນາະ ເກີດຄວາມຮຸນແຮງແບບທີ່ຕໍ່ກັບຜູ້ອື່ນເນາະ ຖືວ່າໃຊ້ຄວາມຮຸນແຮງຕໍ່ຜູ້ອື່ນເນາະ ແລະ ກໍມີຄອມເມັນວິພາກວິຈານຢ່າງຫຼວງຫຼາຍ ເຊັ່ນ ອີ່ຕົນເດ້ ຜູ້ເສຍຫາຍຄືຈະມີປົມຕະຫຼອດຊີວິດ ວ່າຊັ້ນເນາະ. ຖ້າຜູ້ຖືກບີບເປັນນ້ອງສາວ ຖ້າຜູ້ຖືກຖີບຖືກຕີຫັ້ນນະເນາະ ເປັນນ້ອງສາວຂອງຕົນເອງເນາະ ຂອງຂ້ອຍເອງ ຂ້ອຍບອກເລີຍ ຊີວິດຂ້ອຍນີ້ບໍ່ໄດ້ເສຍດາຍວ່າຊັ້ນ. ຖ້າເປັນນ້ອງສາວເນາະ ມີຄົນມາຄອມເມັນນະເນາະ ຖ້າວ່າເປັນນ້ອງສາວຂ້ອຍນີ້ ຖືວ່າຊີວິດຂ້ອຍນີ້ບໍ່ເສຍດາຍເລີຍ ຖ້າບໍ່ເສຍດາຍເລີຍເນາະ ທັງຊີວິດຂ້ອຍນີ້ ຖ້າເປັນນ້ອງສາວຂ້ອຍ ຖ້າເປັນລູກຂອງຂ້ອຍເນາະ ຖ້າເປັນຍາດຕິພີ່ນ້ອງຂ້ອຍທີ່ວ່າຂ້ອຍຮັກຂ້ອຍແພງເນາະ ຂ້ອຍບໍ່ເສຍດາຍເລີຍຊີວິດ ຄ້າຍໆວ່າຊິເອົາຄືນວ່າຊັ້ນເຖາະໄປ ເກີດຄວາມໂກດຄວາມແຄ້ນ ຫຼືວ່າໄປສະແດງຄວາມຄິດຄວາມເຫັນເນາະ ຖ້າປຽບທຽບວ່າຖ້າເປັນນ້ອງສາວຂອງຕົນເອງວ່າຊັ້ນຊະ. ແລະຕໍ່ມາກໍຍັງມີຄົນມາຄອມເມັນອີກເນາະວ່າ ຝາກເຖິງນ້ອງໆທີ່ກຳລັງຈະເຮັດໂຕຄືກຸ່ມແບບນີ້ ພາກັນກັບໂຕສາເນາະ ພາກັນເກັ່ງ ສ້າງຕົວສ້າງຕົນ ຫາເງິນຫາຄຳ ສ້າງຖານະບົດບາດຊີວິດຂອງຕົນເອງ ຈະດີກວ່າມາເຮັດແບບນີ້ ວ່າຊັ້ນນະເນາະ. ລ່າສຸດເນາະ ຄືມື້ລ່າສຸດ ມີຄົນໃຫ້ຄ່າຈັບເນາະ ມີຄົນມາໃຫ້ຄ່າຈັບເນາະ ວ່າແກັງທີ່ລຸມຕີຫັ້ນ ນ້ອງຫັ້ນ 20 ລ້ານແລ້ວເດີ ວ່າຊັ້ນ. ມີກຸ່ມທີ່ໂພສລົງໃນໂຊຊຽວເນາະ ໃນເຟສບຸກວ່າ ຖ້າຜູ້ໃດຈັບໄດ້ຊິໃຫ້ 20 ລ້ານ ວ່າຊັ້ນນະເນາະ ຈັບກຸ່ມຜູ້ທີ່ຕີນາງສາວແປ້ງຫັ້ນເນາະ. ບາດນີ້ໃຜຮູ້ຈັກສອງຄົນນີ້ ເສື້ອສີຂາວ ແລະ ເສື້ອສີຂຽວເນາະ ທີ່ເຫັນໃນວິດີໂອໃນຄລິບເນາະ ທີ່ວ່າເຫັນຈະແຈ້ງຫັ້ນນະ ຄືເສື້ອສີຂາວ ແລະ ສີຂຽວຫັ້ນ ຫຼື ສີຟ້າຫັ້ນເນາະ. ຫຼັກຖານມີຄົບວ່າຊັ້ນເນາະ ຂໍໂທດນຳ ຫຼັກຖານມີຄົບ ອອກມາຮັບຜິດຊອບເດີ ລູກຫຼານໃຜ ແລະ ຄອມເມັນອື່ນໆອີກຫຼາກຫຼາຍເນາະ ທີ່ວ່າມີຄົນໄປຄອມເມັນຕ່າງໆນານາເນາະ ເວົ້າໃນເຊີງລັກສະນະແບບວ່າ ເປັນແງ່ຄິດເນາະ ວ່າ ລູກຫຼານໃຜກໍຢ່າເຮັດເດີ ແບບນັ້ນບໍ່ເອົາ ເປັນເຢື່ອຢ່າງທີ່ບໍ່ດີເນາະ ບໍ່ເອົາ ບໍ່ເອົາແບບນັ້ນ ໃຫ້ປະພຶດປະຕິບັດໂຕໃຫ້ດີ ເປັນຄົນດີຂອງສັງຄົມ ເປັນລູກທີ່ດີຂອງພໍ່ຂອງແມ່ຫັ້ນນະເນາະ ບໍ່ໃຫ້ໄປເຮັດຈັ່ງຊັ້ນ. ຫຼາຍຄົນກໍມາຄອມເມັນວ່າ ຖ້າຜູ້ໃດຈັບໄດ້ຊິໃຫ້ລາງວັນ 20 ລ້ານ ວ່າຊັ້ນ. ອີກບາງຄົນກໍວ່າ ໂອ້ຍ ຄັນເປັນນ້ອງຂອງຂ້ອຍ ຄັນເປັນລູກເປັນເຕົ້າຂອງຂ້ອຍ ຢ່າໃຫ້ຂ້ອຍເຈີ ວ່າຊັ້ນ ສ່ຳຊີວິດຂ້ອຍນີ້ບໍ່ຄິດເສຍດາຍ ວ່າຊັ້ນນະ ຂ້ອຍຊິເອົາໃຫ້ຄືນໃຫ້ສະສົມ ວ່າຊັ້ນນະ. ແມ່ນວ່າປຽບທຽບວ່າ ຄັນວ່າເປັນຍາດຕິພີ່ນ້ອງ ເປັນນ້ອງນຸ່ງຂອງຕົນເອງເນາະ ຊິບໍ່ໃຫ້ເປັນຈັ່ງຊັ້ນເນາະ ຊິບໍ່ໃຫ້ເປັນຈັ່ງຊັ້ນ ຊິເອົາຄືນໃຫ້ສະສົມ ວ່າຊັ້ນໄປ. ເພາະສະນັ້ນແລ້ວ ກໍມີຫຼາຍຄົນທີ່ໄປສະແດງຄວາມຄິດຄວາມເຫັນຫຼາຍເນາະ ໃນລັກສະນະສ້າງສັນແດ່ ໃນລັກສະນະແບບໂກດກຽດຄຽດແທນຫັ້ນແຫຼະເນາະ ໂກດກຽດຄຽດແທນນາງສາວແປ້ງທີ່ຖືກຕີຫັ້ນແຫຼະເນາະ. ເບື້ອງຕົ້ນໃຫ້ຮູ້ວ່າເນາະ ອີງຕາມການສອບຖາມໄວລຸ້ນແຖວແຄມຂອງທີ່ຢູ່ໃນເຫດການເນາະ ຖືວ່າຢູ່ໃນເຫດການມື້ນັ້ນນະເນາະ ເຫດເກີດໃນວັນເວລາ 10 ໂມງເນາະ 10 ໂມງ 30 ນາທີ ຂອງວັນທີ 17 ພີ່ນ້ອງ ເດືອນ 1 2026 ທີ່ນະຄອນໄກສອນ ພົມວິຫານ ແຂວງສະຫວັນນະເຂດເນາະ ໃນຄ່ຳຄືນຂອງວັນທີ 17 ເນາະ ເວລາ 10 ໂມງພີ່ນ້ອງ. ເວົ້າຕິດອ່າງແດ່ ເວົ້າຄືໆກາກໆ ກະຂໍອະໄພນຳເນາະ ຂໍອະໄພນຳຫຼາຍໆເນາະພີ່ນ້ອງເນາະ. ຂອງຄ່ຳຄືນວັນທີ 17 ເນາະ ເວລາ 10 ໂມງນີ້ແຫຼະ 10 ໂມງເຄິ່ງເນາະ ປະມານນັ້ນເນາະ. ຜູ້ຖືກຕີກັບຜູ້ທີ່ຕີນີ້ແມ່ນເຄີຍເຮັດວຽກນຳກັນທີ່ຮ້ານອາຫານແຫ່ງໜຶ່ງ. ຕໍ່ກັບການກະທຳດັ່ງກ່າວ ຖືວ່າເປັນສິ່ງທີ່ບໍ່ຄວນເນາະ ຫຼືວ່າສົມຄວນເຮັດ ແລະ ບໍ່ຄວນເກີດຂຶ້ນໃນສັງຄົມ ເພາະເດັກໃນມື້ນີ້ກໍແມ່ນຜູ້ໃຫຍ່ໃນວັນໜ້າເນາະ. ດັ່ງນັ້ນ ຂໍຝາກເຖິງເຈົ້າໜ້າທີ່ອຳນາດການປົກຄອງເນາະ ພໍ່ແມ່ຜູ້ປົກຄອງເດັກ ໃຫ້ນຳເອົາຕົວເດັກນ້ອຍກຸ່ມນີ້ເນາະ ກຸ່ມນີ້ເນາະ ມາສຶກສາອົບຮົມແລ້ວເນາະ ກ່າວຕັກເຕືອນເນາະ ບໍ່ໃຫ້ເຮັດແບບນີ້ອີກ ວ່າຊັ້ນນະເນາະ. ອັນນີ້ຄືທີ່ເຂົາໄປຂຽນຂ່າວເນາະ ເວົ້າວ່າເຫດການມັນເປັນແນວໃດເນາະ. ແລ້ວຂ້າພະເຈົ້າໄດ້ໄປເຫັນຄລິບຄລິບໜຶ່ງເນາະ ທີ່ວ່າເຂົາແຄປໜ້າຈໍເນາະ ອັດໜ້າຈໍໄວ້ຫັ້ນນະເນາະ ທີ່ເຂົາກຸ່ມເດັກນ້ອຍທີ່ ກຸ່ມແກັງຫັ້ນແຫຼະເນາະ ທີ່ໃສ່ຊື່ວ່າທີມງານ 38K ທີມງານ 38K ພີ່ນ້ອງ. ເຂົາຕັ້ງກຸ່ມເຂົາຂຶ້ນມາຫັ້ນນະ ແລ້ວກະໃສ່ຊື່ວ່າທີມງານ 38K. ເວົ້າງ່າຍໆອີກແບບໜຶ່ງກໍວ່າແກັງ 38K ພີ່ນ້ອງ. ຊຶ່ງມັນຊິແປວ່າຈັ່ງໃດ 38K ອາດຊິເປັນອີ່ຫຍັງກໍບໍ່ຮູ້ນຳເຂົາເນາະ ອາດຊິກ່ຽວຂ້ອງກັບເຄື່ອງດື່ມ ຢາສູບບໍ ຫຼືຫຍັງແນວອື່ນ ເຮົາກໍບໍ່ຈັກເນາະ ທີ່ວ່າເຂົາເປັນກຸ່ມແກັງເນາະ ເປັນຊື່ເອກະລັກຂອງກຸ່ມເຂົາຫັ້ນແຫຼະເນາະ ວ່າກ່ຽວຂ້ອງກັບອີ່ຫຍັງຫັ້ນນະເນາະ ໃສ່ກຸ່ມຕົວເອງວ່າທີມງານ 38K ຊຶ່ງຊິມີກຸ່ມໃນ WhatsApp ບໍ ໃນ WeChat ມີໃນ LINE ຫຼືໃນ Facebook ກໍແລ້ວແຕ່ເນາະ ເຂົາເຈົ້າຊິຕັ້ງກຸ່ມເຂົາ ແລະເຂົາຍັງປະກາດຫາອີກໄດ໋ວ່າ ປະກາດໃນກຸ່ມວ່າ ຖ້າໃຜຢາກເຂົ້າກຸ່ມເນາະ ອາຍຸ 16 ປີຂຶ້ນໄປເນາະ 15 16 ປີຂຶ້ນໄປ ໂອເຄ ເຂົ້າກຸ່ມເຮົາໄດ້ເນາະ 17 18 ກໍເຂົ້າໄດ້ວ່າຊັ້ນນະເນາະ. ບໍ່ສະເພາະແຕ່ໃນແຂວງສະຫວັນນະເຂດ ແຂວງທົ່ວໄປ ທົ່ວປະເທດເລີຍ ຜູ້ໃດທີ່ຢາກເຂົ້າເນາະ ເຂົ້າໄປແລ້ວກໍຈັກຊິແມ່ນໂລມແມ່ນຄຸຍກັນອີ່ຫຍັງ ເລື່ອງກຸ່ມແກັງເຂົາແຫຼະ ຕາມພາສາເຂົາເນາະ. ຊຶ່ງກໍລະນີແກັງນີ້ ຫຼືທີມງານນີ້ກໍເປັນຜູ້ຍິງນະພີ່ນ້ອງເນາະ ເປັນຜູ້ຍິງ ແຕ່ບໍ່ຮູ້ວ່າຊິມີຜູ້ຊາຍນຳບໍ່ເນາະ. ແຕ່ວ່າຢູ່ໃນເຫດການທີ່ວ່າໄປລຸມຕີສາວແປ້ງນີ້ ມີແຕ່ຜູ້ຍິງເນາະ ແຕ່ວ່າໃນກຸ່ມຂອງເຂົາແທ້ໆຫັ້ນນະ ກຸ່ມ ຫຼືວ່າທີມງານ 38K ນີ້ ຈະມີຈັກຄົນ ຫຼາຍໜ້ອຍສ່ຳໃດ ອັນນີ້ບໍ່ລ່ວງຮູ້ໄດ້ເນາະ ແລະອາດຊິມີທັງຜູ້ຊາຍຫຼືຜູ້ຍິງບໍ່ ກໍບໍ່ຮູ້ເນາະ. ແຕ່ວ່າ ຈັກແຕ່ວ່າທີມງານເຂົາເຈົ້ານີ້ແມ່ນໃສ່ຊື່ກຸ່ມເຂົາວ່າທີມງານ 38K ນີ້ເນາະ ເຂົາໃສ່ກຸ່ມແກັງເຂົາຫັ້ນນະເນາະ ກຸ່ມໄວຄະນອງ ກຸ່ມໄວລຸ້ນຫັ້ນແຫຼະພີ່ນ້ອງ ກຸ່ມໄວລຸ້ນຫັ້ນແຫຼະເນາະ. ຊຶ່ງຄູ່ມື້ນີ້ໄວລຸ້ນໄວແຖວເຮົາ ບ້ານເມືອງເຮົາຫັ້ນນະເນາະ ນອກຈາກສ່ວນໜຶ່ງກໍແມ່ນສຶກສາຮ່ຳຮຽນ ພໍ່ແມ່ເກີດມາຢູ່ໃນທ່າມກາງພໍ່ແມ່ສາມັນຊົນ ຫຼືວ່າລັກສະນະແບບວ່າຄອບຄົວ ຖານະບົດບາດພໍໄປພໍມາເນາະ ພໍຢູ່ພໍກິນ ຫຼືວ່າທຸກຍາກ ບາງຄອບຄົວກະພະຍາຍາມຜັກດັນໃຫ້ຕົວເອງ ລູກໄດ້ຮ່ຳໄດ້ຮຽນ ໄດ້ຮັບໂອກາດທີ່ດີ ຫຼືບໍ່ຈົບກະສ່ຳຈົບ ມ.6 ມ.7 ຫຼືວ່າຈົບວິຊາຊີບເນາະ ຫຼືວ່າຖ້າວ່າຢູ່ໃນໄວການສຶກສາ ຢູ່ໃນສັງຄົມທີ່ດີ ກະມີໂອກາດທີ່ຈະເປັນຄົນດີໄດ້ເນາະ ແຕ່ກໍບໍ່ລະໝາຍຄວາມວ່າກາຣັນຕີໄປເບິດ ໄປທຸກຄົນດອກວ່າ ການສຶກສາ ໄດ້ຮ່ຳໄດ້ຮຽນແລ້ວກໍຊິເປັນຄົນດີເບິດສູ່ຄົນ ກະມີຄົນຊົ່ວຄືກັນເນາະ. ແຕ່ວ່າໃນກຸ່ມກ້ອນລັກສະນະແບບສັງຄົມທົ່ວໄປໂດຍຄວາມເປັນຈິງແລ້ວຫັ້ນນະເນາະ ຄົນລາວເຮົາຫັ້ນສ່ວນໃຫຍ່ກະແມ່ນໄປທຳງານຕ່າງປະເທດແດ່ເນາະ ປະເທດເພື່ອນບ້ານບໍ ຫຼືຖ້າບໍ່ໄດ້ໄປກໍອາດຊິເປັນເດັກເສີບ ທຳງານຕາມຫ້າງຮ້ານ ຫຼືວ່າເປັນເດັກເສີບເນາະ ເຮັດຢູ່ຮ້ານອາຫານ ເປັນລູກຈ້າງເຂົາ ທຳງານໄປນະ ເຮັດວຽກເຮັດງານໄປເນາະ ຫາຢູ່ຫາກິນໄປວ່າຊັ້ນຊະ. ນອກຈາກຈະຢູ່ບ້ານເຮົາແລ້ວ ກໍແມ່ນຂ້າມຟາກໄປປະເທດເພື່ອນບ້ານ ໂດຍສະເພາະປະເທດໄທ ຂໍອະນຸຍາດກ່າວເນາະ ໄປທຳງານໄທຫັ້ນນະພີ່ນ້ອງເອີຍ ໄປທຳງານໄທ ຄ່ອນຂ້າງວ່າຫຼາຍ ຫຼາຍ ຈັກຊິໝື່ນ ຈັກຊິແສນຄົນເນາະ ທີ່ໄປຫັ້ນນະ ລວມຕັ້ງແຕ່ໄວລຸ້ນຂຶ້ນໄປຈົນເຖິງຄົນກາງຄົນ ແລ້ວກໍໄວເຖົ້າກໍຍັງໄປເນາະ. ຢູ່ບ້ານເຮົາກະ ຄັນຊິເວົ້າແລ້ວກະ ຖ້າຢູ່ບ້ານນອກເນາະ ຕົວຢ່າງຢູ່ບ້ານນອກຊະ ກະເຮັດໄຮ່ໄຖນາ ຫາປູຫາປາແຫຼະ ຫຼັກໆ ແລ້ວກະແມ່ນເຮັດການກະເສດ ຮັບຈ້າງເທົ່ານັ້ນ. ບາດນີ້ກະຊິບໍ່ພໍຢູ່ພໍກິນພີ່ນ້ອງ ກະບໍ່ພໍຢູ່ພໍກິນ ກະໄດ້ໃຫຍ່ມາແລ້ວ ໃຫຍ່ມາແລ້ວກະແມ່ນພໍ່ແມ່ກະບໍ່ມີເງິນສົ່ງເສີມຮ່ຳຮຽນຂຽນອ່ານເນາະ ໄດ້ຮັບການສຶກສາທີ່ດີ ແລ້ວແນວຄິດຂອງພໍ່ແມ່ຜູ້ທີ່ບໍ່ໄດ້ຮ່ຳໄດ້ຮຽນສູງນີ້ ແມ້ແຕ່ ປ.5 ກະຍັງບໍ່ຈົບນີ້ ກະມີແນວຄິດແບບໜຶ່ງແຫຼະພີ່ນ້ອງ. ເຮົາບໍ່ເວົ້າຄົນອື່ນເນາະ ຂ້າພະເຈົ້າເວົ້າຄອບຄົວຂອງຂ້າພະເຈົ້າເອງເນາະ ຄືພໍ່ນີ້ ແມ່ນປັນຍາຊົນທີ່ດີຢູ່ ເພາະວ່າເພິ່ນໄດ້ຮັບການສຶກສາຢູ່ໃນລະດັບໜຶ່ງ ແຕ່ວ່າແມ່ຫັ້ນເປັນຄົນກືກໜັງສືເນາະພີ່ນ້ອງເນາະ. ບໍ່ປຽບທຽບໃສ່ຄົນອື່ນຊະ ເວົ້າ ຄອບຄົວເຈົ້າຂອງເອງ ບ່າວບ້ານດອນເອງຊະເນາະ ກໍຄືແມ່ບໍ່ເປັນໜັງສືຈັກໂຕເນາະ ໂຕ ກ ກໍບໍ່ຈັກ ບໍ່ຮູ້ເລື່ອງຫຍັງເລີຍເນາະ ພີ່ນ້ອງ ບໍ່ຮູ້ເລື່ອງຮູ້ລາວຫຍັງເລີຍກ່ຽວກັບໜັງສື ແມ່ບໍ່ໄດ້ຮຽນຈັກບາດເລີຍ ບໍ່ໄດ້ໄປຢຽບຮອດໂຮງຮຽນ ບໍ່ເຂົ້າໃຈຄຳວ່າໂຮງຮຽນຊ້ຳ ວ່າຮຽນໄປມັນເປັນຈັ່ງໃດ ບໍ່ໄດ້ຈັກ. ເຫດຜົນສະໄໝແຕ່ກ່ອນກໍຄື ບ້ານເມືອງເຮົາຍັງບໍ່ທັນຈະເລີນເນາະ ໂດຍສະເພາະບ້ານອັນຂ້າພະເຈົ້າເນາະ ກໍຄືເປັນບ້ານດອນບ້ານເກາະເນາະ ແລ້ວເປັນເອື້ອຍກົກ ຫຼືລູກບໍ່ຫຼາຍຄົນຊີ້ ສອງຄົນຊີ້ ສາມຄົນຊີ້ ບາງເທື່ອກໍບໍ່ໄດ້ຮຽນເບິດຊຸຄົນກໍມີ. ຄັນລູກຫຼາຍຄົນ ບາງເທື່ອກໍເອື້ອຍນີ້ໂດຍສະເພາະເປັນຜູ້ເສຍສະຫຼະສູງສຸດເດ້ ຄັນພໍ່ແມ່ຕາຍປະກໍແມ່ນເອື້ອຍນ້ອງນີ້ແຫຼະ ອ້າຍນີ້ແຫຼະ ເປັນພໍ່ເປັນແມ່ຕ່າງ ລ້ຽງດູປູເສືອ ເບິ່ງແຍງຕ່າງພໍ່ຕ່າງແມ່ໄດ້ ອຸ້ມນ້ອງແຕ້ວແຕ້ວ ປ້ອນເຂົ້າປ້ອນນ້ຳ. ເຮົາອາດຊິສັງເກດເຫັນເນາະ ພີ່ນ້ອງຄົນໄທເຮົາເປັນຄຣີເອເຕີຕ່າງໆເນາະ ຢູທູບເບີຕ່າງໆ ເພິ່ນມາລາວເຮົາ ມາແຖວຊົນນະບົດ ແຖວໃຕ້ ແຖວເໜືອ ຕາເວັນຕົກ ຕາເວັນອອກ ເພິ່ນທ່ຽວໄປແຖວຊົນນະບົດນະ ເຮົາຊິເຫັນແບບເອື້ອຍເອົານ້ອງເດ້ ອຸ້ມຕ້ອງແຕ່ງຕ້ອງແຕ່ງ ອຸ້ມປ້ອນເຂົ້າປ້ອນນ້ຳ ຕ່າງເນາະ ພໍ່ຕ່າງແມ່ ພໍ່ແມ່ກໍໄປສວນໄປໄຮ່ ຂຶ້ນພູຂຶ້ນຜາ ຫາຢູ່ຫາກິນ ເກັບຜັກຫັກໜໍ່ ເຮັດສວນເຮັດໄຮ່ ພີ່ນ້ອງ ເປັນວຽກເປັນງານໃດ ເຮັດວຽກເຮັດງານເປັນເບິດ ເປັນຜູ້ແຂງແກ່ນທາງດ້ານຈິດໃຈ ແລະ ເຫື່ອແຮງ ລ້ຽງນ້ອງລ້ຽງນຸ່ງ ຊ່ອຍພໍ່ຊ່ອຍແມ່ ຈັກວຽກຈັກງານ. ແຕ່ວ່າກົງກັນຂ້າມໃນເມືອງ ບໍ່ຮູ້ວ່າເປັນແບບນັ້ນບໍ່ ອັນນີ້ກໍພິຈາລະນາເອົາເອງເນາະ. ໃນຫົວຂໍ້ມາກໍຄືເວົ້າເລື່ອງການສຶກສາເນາະ ຄັນພໍ່ແມ່ນີ້ບໍ່ໄດ້ຮັບການສຶກສາ ບໍ່ໄດ້ຮ່ຳໄດ້ຮຽນປານນີ້ ແນວຄິດແບບນີ້ເນາະ ລູກເອີຍ ໃນຍຸກເພິ່ນກໍເປັນເບິດແລ້ວ ເຈົ້າຊິໄປຮຽນອີ່ສັງ ເວົ້າຊີ້ໃດ ແມ່ນແຕ່ວ່າເປັນເຈົ້າເປັນນາຍ ເຈົ້າເມືອງເຈົ້າແຂວງ ເພິ່ນກະເປັນເບິດແລ້ວ ແບບນີ້ ແນວຄິດແນວນີ້. ອາຈານຂອງບ່າວບ້ານດອນເຄີຍສອນເນາະ ອັນເຄີຍຮຽນນຳເພິ່ນເນາະ ເພິ່ນເວົ້າວ່າ ໂອ້ຍ ຄັນເວົ້າແນວນັ້ນ ຖາມຄືນວ່າເຈົ້າແຂວງເຈົ້າເມືອງເພິ່ນຊິຕາຍບໍ່ເປັນບໍ່ ບຳນານບໍ່ເປັນບໍ່ເນາະ ນາຍົກ ຊິບໍ່ເອົາແຕ່ຜູ້ເກົ່າຫັ້ນຊະບໍ່ ເພິ່ນກໍປ່ຽນຄົນຄືກັນ ແຕ່ວ່າອັນຄັນເວົ້າແບບນີ້ມັນຫຍໍ້ທໍ້ຈິດໃຈເຈົ້າຂອງເນາະ ຮຽນໄປໂລດເນາະ ຊິໄດ້ເຮັດວຽກ ລາວບໍ່ໄດ້ເຮັດນີ້ ເວົ້າອີກເລື່ອງໜຶ່ງ ແຕ່ວ່າມີຄວາມຫວັງວ່າເຮົາຮຽນໄປກະໄປຫາຊອກວຽກເຮັດນັ້ນແຫຼະ. ການສຶກສາບໍ່ໝາຍຄວາມວ່າມັນບໍ່ດີໃດ໋ພີ່ນ້ອງ ຈິດໃຈຂອງເພິ່ນກະແມ່ນວ່າ ຢ່າງບໍ່ໄດ້ໃຫ້ຈົບ ປ.5 ອ່ານອອກຂຽນໄດ້ ຮູ້ຈັກໜ້າຈັກຫຼັງ ເຮົາຈະບໍ່ຖືກກົດຂີ່ຂົ່ມເຫງ ເຮົາຈະບໍ່ຖືກເອົາປຽບເອົາລັດ ເມື່ອເຮົາເປັນລູກຈ້າງໝູ່ ຫຼືວ່າໄປໃຕ້ມາເໜືອກໍຮູ້ຈັກຄວາມແດ່ວ່າຊະ ມັນຢ່າງໜ້ອຍກໍຕ້ອງໄດ້ຮັບຢູ່ໃນສັງຄົມທີ່ດີແດ່ຫັ້ນແຫຼະ. ເລີ່ມຕົ້ນມາແນວນັ້ນ ເຮົາບໍ່ໄດ້ໄປໂລເລ ເຮົາໄປໂຮງຮ່ຳໂຮງຮຽນ ເຮົາຢູ່ໃນໄວການສຶກສາ ແລະ ໄວຮຽນ ເກີດປຸບມາເປັນເດັກນ້ອຍ ບໍ່ຮຽນຊິເພື່ອຫຍັງ ຊິເຮັດຫຍັງ ຊິໄປທຳງານຮັບຈ້າງ ເຮັດງານກໍບໍ່ທັນໄດ້ ຍັງຂໍເງິນພໍ່ແມ່ຢູ່ ພໍ່ແມ່ຍັງຢູ່ໃນການຄຸ້ມຄອງເບິ່ງແຍງຂອງພໍ່ແມ່ຢູ່ ຢ່າງໜ້ອຍກໍຕ້ອງໄດ້ຮ່ຳຮຽນແຫຼະ ອ່ານອອກຂຽນໄດ້ ຕົວ ກ ຕົວ ກ ໄກ່ ຂ ໄຂ່ ຄ ຄວາຍ ອ່ານບວກລົບຄູນຫານ ອ່ານໜັງສືໜັງຫາເນາະ ເປັນ ອ່ານອອກຂຽນໄດ້ ຊ່ວຍເຫຼືອຕົວເອງໄດ້ ວ່າຊັ້ນຊະ ຢ່າງໜ້ອຍກໍໃຫ້ມັນຈົບ ປ.5 ແລະຈິດໃຈຫັ້ນດີຫັ້ນແມ່ນໃຫ້ຈົບ ມ.ຕົ້ນ ມ.1 ມ.2 ມ.3 ມ.4 ຈົບມັດທະຍົມຕົ້ນ ຄັນດີຍິ່ງໄປກວ່ານັ້ນກໍແມ່ນຢາກໃຫ້ຈົບ ມ.7 ຫັ້ນແຫຼະເນາະ ເພື່ອເຮົາຈົບໄປແລ້ວກໍໄປຮຽນ ເຮົາພັກໄວ້ຫຼາຍປີກໍຢ່າ ແຕ່ເຮົາຢາກມາຮຽນເຕັກນິກການຊ່າງຕັດຫຍອກຕັດຫຍິບ ຫຼືວ່າຕໍ່ເຕີມຮຽນຄວາມຮູ້ຂອງເຮົາຕໍ່ໄປຫັ້ນນະເນາະ ຫຼືສະໝັກເຂົ້າໄປເປັນທະຫານ ຫຼືເງື່ອນໄຂຕ່າງໆທີ່ມັນມີຮອງຮັບເນາະ ຂັ້ນຕ່ຳກໍໃຫ້ ເຫັນບໍ່ ເຂົາປະກາດຮັບພະນັກງານຮັບວຽກເນາະ ຢ່າງໜ້ອຍກໍອ່ານອອກຂຽນໄດ້ກໍຍັງດີນະເນາະ. ໄປນັ່ງຂາຍເຄື່ອງນຳເຂົານີ້ ເຂົາຈ້າງເຈົ້າ ເປັນລູກຈ້າງເຂົານີ້ ຂາຍນ້ຳໝູກນ້ຳມັນ ຫຼືແນວໃດກໍແລ້ວແຕ່ເນາະ ເຮັດວຽກການກໍ່ສົງກໍ່ສ້າງ ມັນກໍຕ້ອງມີການຄິດໄດ້ ຕ້ອງມີການຄິດ ຕ້ອງມີອ່ານອອກຂຽນໄດ້ ຮູ້ຈັກອ່ານ ຮູ້ຈັກເວົ້າ ເວົ້າໄປກໍແມ່ນເຂົ້າອົກເຂົ້າໃຈເນາະ. ມັນຕ່າງຈາກຄົນທີ່ບໍ່ເປັນໜັງສືຈັກດີ້ໃດ ມັນຂາດ ມັນກໍເກີດຄວາມບໍ່ໝັ້ນໃຈຕົວເອງວ່າຕົວເອງບໍ່ໄດ້ຮັບການສຶກສາ ບໍ່ຮູ້ຄວາມຫຍັງ ໜັງສືຫຍັງຫາກໍບໍ່ເປັນ ຊິໄປຈັ່ງໃດບັດນີ້? ແມ່ນຢູ່ໄປນຳໝູ່ ໝູ່ພາໄປກໍໄປ ໝູ່ພາໄປເຮັດວຽກໃດກໍໄປ ກໍໄດ້ແຕ່ສ່ຳນັ້ນ. ຢ່າງໜ້ອຍເຮົາກໍໃຫ້ມີຄວາມສະຫຼຽວສະຫຼາດຂຶ້ນມາແດ່ ຢ່າງໜ້ອຍກໍໃຫ້ຈົບ. ນີ້ຄືຈົບ ມ.4 ນີ້ ເຮົາໄປຮຽນເຕັກນິກຕ່າງໆ ຮຽນຂັບລົດຂັບລາງ ເຮັດນັ້ນນີ້ ເຮົາກະເປັນໄປຕໍ່ຍອດອີກວ່າຊັ້ນຊະ. ເຮົາຮຽນຈົບ ມ.6 ມ.7 ແລ້ວກະໄປຕໍ່ຍອດໄດ້ ຊິໄປຕໍ່ກະໄດ້ ຫຍັງເຮົາກະດີສຸດແຫຼະ ໃຫ້ຈົບນັ້ນແຫຼະ ມ.7. ຄັນສູງຍິ່ງກວ່າຫັ້ນເນາະ ຈົບວິທະຍາໄລແຮ່ງດີແຫຼະເນາະ. ແຕ່ວ່າການຮຽນກະແລກມາດ້ວຍເວລາ ແລະ ຄ່າໃຊ້ຈ່າຍເງິນຄຳເນາະ ກະເຂົ້າໃຈຈຸດນີ້ເນາະ. ເຂົ້າໃຈຈຸດນີ້ ເງື່ອນໄຂບາງຄອບຄົວກໍບໍ່ມີເງິນສົ່ງເສີມແລ້ວ ທຸກຍາກ ພໍ່ແມ່ກໍບໍ່ເປັນໜັງສືພໍດີ ແລ້ວແນວຄິດພໍ່ແມ່ກໍເປັນແນວຄິດແບບນັ້ນ ບໍ່ຮຽນດອກວ່າຊັ້ນ ນາຍົກເພິ່ນກໍມີແລ້ວ ເຈົ້າເມືອງເຈົ້າແຂວງເພິ່ນມີແລ້ວ ເພິ່ນມີເບິດແລ້ວ ຮຽນໄປກໍພໍສ່ຳນັ້ນແລ້ວ ບໍ່ໄດ້ເປັນເຈົ້າເປັນນາຍນຳເຂົາດອກ. ໂຢ ການຮຽນມານີ້ ທຸກຄົນນີ້ກໍຄືຊິເປັນເຈົ້າເປັນນາຍເບິດເນາະ ບໍ່ມີເນາະ ອັນນາຍຊິຫຼາຍເຫຼືອໃຜເດ້ເນາະ ຫຼາຍກວ່ານ້ອງໆ. ສົມມຸດວ່າ ອັນຍົກຕົວຢ່າງ ອັນນັ້ນກໍນາຍພົນ ອັນນີ້ກໍນາຍພົນ ອັນນັ້ນກໍນາຍພົນ ອັນນັ້ນກໍນາຍພັນ ລູກນ້ອງມັນເລີຍຊິບໍ່ມີເດ້ ມັນມີແຕ່ນາຍເບິດແຫຼະ ຈັກຊິໃສ່ໃຜ. ມັນກໍມີລູກນ້ອງ ມັນກໍມີເຈົ້ານາຍ ແຕ່ວ່າຊິເປັນແຕ່ເຈົ້ານາຍຊະບໍເນາະ ຊິເປັນແຕ່ເຈົ້ານາຍຊະບໍ ເພິ່ນເປັນເບິດແລ້ວ ມີເບິດແລ້ວ ບໍ່ໄດ້ເປັນເຈົ້າເປັນນາຍນຳເຂົາດອກ ເຮົາທຸກເຮົາຍາກ ເຂົາບໍ່ມີເງິນສົ່ງເສີມເຈົ້າດອກ ມີແຕ່ວ່າໃຫຍ່ມາແລ້ວ ຫາລ້ຽງຕົວເອງແລ້ວ ໜີໄປໂລດ ໄປຫາເຮັດງານເຮັດ ຫາເງິນຫາຄຳ ເວົ້າຊັ້ນໃດ ບໍ່ຕ້ອງຮຽນດອກ ຮຽນພໍໄດ້ອ່ານອອກຂຽນໄດ້ເທົ່ານັ້ນແລ້ວ ກໍຍັງດີຢູ່ ເວົ້າສ່ຳນີ້ ອ່ານບໍ່ອອກຂຽນໄດ້ ບາງຄົນຮອດບໍ່ໄດ້ຮຽນຊ້ຳ ບໍ່ຜັກດັນ ບໍ່ສົ່ງເສີມ. ອັນນີ້ມີໝູ່ບ້ານໜຶ່ງທີ່ຢູ່ໃກ້ຄຽງກັບບ້ານຂ້າພະເຈົ້າ ແຕ່ກີ້ເຂົາທຸກເຂົາຍາກໃດ ເຂົາທຸກເຂົາຍາກ ແຕ່ພໍ່ແມ່ນີ້ມີຄວາມຄິດອີກແບບໜຶ່ງ ວ່າຜັກດັນໃຫ້ລູກຮ່ຳ ໃຫ້ລູກຮຽນ ໄດ້ຮັບການສຶກສາ ໄດ້ຮັບໂອກາດທີ່ດີ. ຢູ່ນີ້ຫັ້ນ ລູກເຕົ້າໄປເປັນຄູແດ່ ໄປເປັນພະນັກງານເກືອບເບິດບ້ານ ຢູ່ໃນຖານະທີ່ດີ. ເສດຖະກິດເຂົາກໍບໍ່ມີຫຍັງຫຼາຍ ບ້ານເຂົາກໍມີແຕ່ເຮັດນາປູກຜັກເນາະ ປູກຜັກຂາຍຕະຫຼາດ ແລ້ວກໍເຮັດນາເທົ່ານັ້ນ. ສຳຄັນນີ້ແມ່ນຕົກແລ້ງມານີ້ກໍແມ່ນເຂົາປູກຜັກປູກນາງໂລດພີ່ນ້ອງ ເຂົາເຈົ້າຈະຂົນໄປຂາຍຕະຫຼາດ ໄດ້ 10 ພັນ 20 ພັນ ເຫຼືອມາມື້ໜຶ່ງລະແສນ ຄ່ານ້ຳມູກນ້ຳມັນເຫຼືອ ວ່າແຕ່ໄດ້ໄປແຕ່ລະມື້. ຜັກບົ້ງຫ້າມັດ 10 ມັດ 20 ມັດ ຂ້ອຍກໍໄປ ຂໍແຕ່ວ່າຄ່ານ້ຳມັນນີ້ ໄປກັບນີ້ 2 ລິດ ແຕ່ກີ້ມັນລິດສິບປາຍພັນ ດຽວນີ້ມັນຊາວກວ່າພັນເນາະ 23 24 ພັນ 21 22 ພັນ ປະມານນີ້ເນາະ ຕົວຢ່າງວ່າ ຖືວ່າຂ້ອຍໄລ່ມາແສນໜຶ່ງ ຂ້ອຍໄປກັບນ້ຳມັນນີ້ 2 ລິດກໍ 50 ຂ້ອຍເຫຼືອມາ 50 ພັນກໍຢ່າ ເງິນມັນເຂົ້າຄູ່ມື້ ເຂົ້າໜ້ອຍກໍຢ່າມັນ ເກັບຫອມລອມລິດ ເຂົາກໍເກັບໄວ້ ສົ່ງເສີມລູກໃດ ຂ້ອນຂ້ຽວ ບໍ່ມີຫຼາຍກໍຂາຍຫົວງົວຫົວຄວາຍ ສົ່ງເສີມລູກເຂົາຮ່ຳຮຽນ ຈົນເປັນເຈົ້າເປັນນາຍໃດ ເປັນນາຍຄູ ເປັນຂ້າລາຊະການຫຼາຍ. ແຕ່ກີ້ກໍທຸກຍາກ ເຮັດເຮືອນເຮັດຊານ ມັ່ງມີດີຫຼາຍເບິດສູ່ຜູ້ສູ່ຄົນ. ອັນນີ້ກໍເປັນຕົວຢ່າງທີ່ດີໃດ ພໍ່ແມ່ຜັກດັນ ເຖິງແມ່ນພໍ່ແມ່ເຂົາຊິມີແນວຄິດແບບນີ້ເນາະ ໂອ້ຍ ເຮົານີ້ບໍ່ມີໂອກາດພໍຊິໄດ້ຮຽນ ຍ້ອນທຸກຍ້ອນຍາກລຳບາກ ຕົກລູກຕົກເຕົ້າມານີ້ ຊິບໍ່ໃຫ້ລູກລຳບາກລຳບົນຄືເຮົາດອກ ຊິບໍ່ໃຫ້ລູກກືກໜັງສືຄືເຮົາດອກ ໃຫ້ໄດ້ຮັບການສຶກສາ ໄດ້ຮ່ຳໄດ້ຮຽນ. ແມ່ນີ້ ພໍ່ນີ້ລຳບາກກໍຢ່າ ຊິໃຫ້ລູກສຸກສະບາຍ ຄິດແນວນີ້ໃດ ທັງໆທີ່ບໍ່ເປັນໜັງສື ບໍ່ໄດ້ຮ່ຳໄດ້ຮຽນ ແຕ່ຍັງມີແນວຄິດວ່າ ໂຕເອງໄດ້ສ່ຳນີ້ ແຕ່ຊິໃຫ້ລູກສູງຂຶ້ນໄປກວ່າເຮົາ ຊິໃຫ້ລູກສູງຂຶ້ນໄປກວ່າໂຕເອງ ເປັນແນວຄິດແບບນີ້ອີກ. ນີ້ມັນຈຶ່ງເປັນຫົນທາງທີ່ເຮັດໃຫ້ເຂົາເຈົ້າກ້າວໜ້າໃນລະດັບໜຶ່ງ. ແຕ່ວ່າກົງກັນຂ້າມ ເວົ້າແລ້ວຖິ້ມຮ້າຍໃສ່ບ້ານເຈົ້າຂອງເນາະ 14 15 ເອົາລູກເອົາຜົວແລ້ວພີ່ນ້ອງ 14 15 ເອົາລູກເອົາຜົວແລ້ວ ເມືອໄທທຳງານ ເອົາລູກເອົາຜົວ ອອກໂຮງຮຽນ ປະລະການຮຽນ ຮຽນກໍບໍ່ຈົບ ບາງເທື່ອຮຽນ ມ.1 ມ.2 ມ.3 ກໍໜີ. ບໍ່ວ່າກັນເດີພີ່ນ້ອງເດີ ອັນນີ້ເວົ້າໃຫ້ຟັງ ເລື່ອງຄອບຄົວໃຜລາວ ເງື່ອນໄຂຂອງໃຜລາວ ວິຖີຊີວິດຂອງໃຜ ບໍ່ມີແມ່ນໃຜຫາລ້ຽງແທນໃຜໄດ້ ແຕ່ວ່າເຂົາເຈົ້າກໍສູ້ຊີວິດດ້ວຍຕົວຂອງເຂົາເອງ ລຳແຂ້ງຂອງເຂົາເອງ. ບາງເທື່ອເຂົາໄປຫາເງິນຫາຄຳ ເຮັດເຮືອນເຮັດຊານ ລ້ຽງພໍ່ແມ່ເຂົາໄດ້ ກໍຍົກຍ້ອງຊົມເຊີຍເນາະ ທາງເລືອກຂອງແຕ່ລະຄົນ. ອັນນີ້ເວົ້າເລື່ອງການສຶກສາ ມັນກໍດີຢູ່ ດີຫັ້ນແຫຼະ ແຕ່ວ່າຢ່າງໜ້ອຍກໍໃຫ້ຈົບ ປ.5 ພໍໄດ້ອ່ານອອກຂຽນໄດ້. ອັນສອງມາແລ້ວກໍແມ່ນຈົບ ມ.ຕົ້ນ ອັນດີແທ້ໆ ມັນຈົບ ມ.7 ແລ້ວກໍເຖິງຂັ້ນວິທະຍາໄລພຸ້ນແລ້ວເນາະ. ຖ້າເຮົາຢູ່ໃນວ່າສັງຄົມແວດລ້ອມໄປດ້ວຍການສຶກສາ ໝູ່ຄູ່ກະຊິມີຢູ່ດອກ ໃນ 20 ຄົນກະອາດຊິຊົ່ວໄປໃນສີ່ຫ້າຄົນເນາະ. ສົມມຸດວ່າອາດຊິດີທຸກຄົນກະບໍ່ດີດອກ ມັນແລ້ວແຕ່ເນາະ. ບາງຄົນກະອາດຊິບອກໄລ່ໃຊ້ຟັງ ບາງຄົນກະບອກຍາກສອນຊາວ່າຊັ້ນຊະ ບໍ່ຟັງຖ້ອຍໃຫ້ຄວາມ. ໂຕໂຮງຮຽນ ໄປໂຮງຮຽນໄປຄືນຳໝູ່ ຫາກບໍ່ຕັ້ງໃຈອົກໃຈຮ່ຳໃຈຮຽນ ມາບ້ານກະພໍ່ແມ່ກະປາກປຽກນ້ຳລາຍແຫຼວ ເວົ້າບອກລອນສອນຍາກ ບໍ່ຈັກວຽກຈັກການ ບໍ່ຈັກງານ ບໍ່ຊ່ອຍພໍ່ຊ່ອຍແມ່ ເປັນນັກເລງນັກລ້າ ກະວ່າກັນໄປເນາະ. ມັນຊິໃຫ້ດີທຸກຄົນມັນກະດີບໍ່ໄດ້ ໃນໂລກມະນຸດນີ້ມັນກະຕ້ອງມີຜູ້ດີຜູ້ຮ້າຍ ຜູ້ດີຜູ້ຊົ່ວຊັ້ນແຫຼະ. ມັນຫາກເປັນຈັ່ງຊັ້ນ. ແຕ່ເວົ້າຄວາມເປັນຈິງແລ້ວວ່າການສຶກສາມັນກະດີຫັ້ນແຫຼ້ວເນາະ ມັນກະຊິຢູ່ຫຼໍ່ຫຼອມຕັ້ງແຕ່ນ້ອຍເນາະ ຢູ່ໃນພາວະສັງຄົມທີ່ດີແດ່. ຖືວ່າ 20 ຮອດ 17 18 ກະຖືວ່າມີແນວຄິດເປັນຜູ້ໃຫຍ່. ຄັນວ່າເສຍນີ້ເດີ ຂ້າພະເຈົ້າຄິດວ່າ ຄັນຊິເສຍນີ້ ຄົນນີ້ເສຍໃນຍາມ 10 ກວ່າປີນີ້ 13 14 15 16 17 18 ນີ້ ຄັນຊິເສຍຄົນໃນຕອນນີ້ ເສຍແນວໃດ? ໄປຕິດສັງຄົມໝູ່ຄູ່ ຄັນຕິດໝູ່ຄູ່ດີກໍດີໄປ ຕິດໝູ່ສູບບ້ານກັນຊາ ຕິດໝູ່ທີ່ເຮັດບໍ່ດີບໍ່ງາມ ໄປປຸ້ນຈີ້ຊີຊັບ ໄປລັກໂຈນຂະໂມຍຂອງເຂົາ ເປັນແກັງອັນຕະພານ ຜິດບ້ານພານເມືອງ ວ່າແຕ່ບຸນງານບ້ານໃດມີເລື່ອງມີລາວ ນຳຄວາມບັນຫາມາ ນຳບັນຫາທຸກຢ່າງມາໃຫ້ພໍ່ແມ່ ເຮັດໃຫ້ພໍ່ແມ່ນີ້ລຳບາກອົກລຳບາກໃຈ ທຸກອົກທຸກໃຈ ລ້ຽງມາພາໃຫຍ່ແລ້ວ ບໍ່ໄດ້ສອນເລີຍວ່າອັນສິ່ງບໍ່ດີຫັ້ນ ບອກວ່າໃຫ້ມີແຕ່ຄວາມດີຄວາມງາມເວົ້າ ເຂົ້າກໍເອົາແນວດີໆໃຫ້ກິນ ເຖິງແມ່ນທຸກແມ່ນຍາກ ກໍແມ່ນວ່າບໍ່ແມ່ນເອົາຢາເອົາຫວານຍັດເຂົ້າປາກໃຫ້ກິນ. ນີ້ເດີ ແນວຢູ່ແນວກິນມັນຊິແຊບຊິນົວ ອັນແນວທີ່ບໍ່ດີ ບໍ່ໄດ້ແປະເຂົ້າຮອດປາກ. ເຂົ້ານ້ຳຕຳປາມັນຮ້ອນຍັງເປົ່າປ້ອນ ຢ້ານລວກປາກລູກ. ບໍ່ໄດ້ສອນແນວບໍ່ດີ ຫາກແຕ່ວ່າມັນເປັນເອງມັນ ລູກເຕົ້າບາງຄົນຫັ້ນນະເນາະ. ໃນລູກ 10 ຄົນໃຫ້ດີເບິດ 10 ມັນກໍເປັນໄປບໍ່ໄດ້. ແມ່ນຢູ່ບາງຄອບຄົວດີເບິດໃດ໋ ມີ ຍ້ອນບຸນກຸສົນຂອງເຂົາ ຄຸນງາມຄວາມດີຂອງເຂົາ ບຸນວາສະໜາຂອງເຂົາ ເວົ້າພາສາບ້ານເຮົາແບບນັ້ນ ບຸນວາສະໜາຂອງເຂົາ ເຂົາໄດ້ລູກຜູ້ດີ. ບັດຜູ້ທຸກຜູ້ຍາກພັດຊ້ຳຕື່ມ ມີລູກຜູ້ດຽວສອງຄົນພັດເປັນນັກເລງຊ້ຳ ພີ່ນ້ອງ. ມີລູກຄົນໜຶ່ງສອງຄົນພັດເປັນນັກເລງຊ້ຳ ຊົ່ວຊ້ຳ ພີ່ນ້ອງເອີຍ. ຈັກຊິວ່າແນວໃດ ທຸກແລ້ວພັດຊ້ຳຕື່ມເນາະ ຂີ້ຮ້າຍແລ້ວພັດຕົດໝິ່ນເນາະ ພີ່ນ້ອງ ຂໍໂທດນຳ ເປັນແນວນັ້ນເນາະ. ເພາະສະນັ້ນແລ້ວ ຄືຕົວຢ່າງທີ່ກຸ່ມແກັງທີ່ຕີນາງແປ້ງເນາະ ອາດຊິນາງແປ້ງນີ້ກະຊິໄປຢູ່ໃນສັງຄົມກຸ່ມດຽວກັນຂອງເຂົາຫັ້ນແຫຼະ ວ່າຊັ້ນຊະ ຫຼືວ່າກຸ່ມດຽວກັນກະຊິຢູ່ນຳກັນ ເຄີຍເຮັດວຽກເຮັດງານນຳກັນ ຢູ່ໃນຮ້ານອາຫານນຳກັນ. ບາດນີ້ອາດຊິຜິດຖຽງກັນເລື່ອງໃດເລື່ອງໜຶ່ງ ເຮົາບໍ່ຈັກດອກ ຂອງເລື່ອງຂອງໄວລຸ້ນ ພີ່ນ້ອງເອີຍ. ເລື່ອງຜູ້ບ່າວບໍ ຊູ້ສາວບໍ ເປັນຈັ່ງໃດເນາະ ເລື່ອງລາວຂອງມັນ. ແຕ່ຂະໜາດຜູ້ໃຫຍ່ຜູ້ເຖົ້າແລ້ວ ເມົາມາຍັງຕີລູກຕີເມຍກໍຍັງມີເນາະ. ເຖົ້າແລ້ວຍັງບໍ່ຮູ້ກໍມີ ບໍ່ເວົ້າດອກວ່າໄວລຸ້ນ ມັນກໍເປັນແນວນັ້ນເນາະ. ແຕ່ນີ້ເຮົາມາເວົ້າໃຫ້ເປັນບົດຮຽນ ເພື່ອເປັນຄະຕິເຕືອນໃຈເນາະ. ລູກເຕົ້າເຮົາຫັ້ນພະຍາຍາມອົບຮົມບົ່ມສອນຕັ້ງແຕ່ນ້ອຍໆ ຢູ່ໃນພາວະສັງຄົມທີ່ດີເນາະ ໄປໂຮງຮ່ຳໂຮງຮຽນແຫຼະ ມາແລ້ວກະພໍ່ແມ່ກະສອນອີກແຕ່ລະມື້ແຕ່ລະແລງແຕ່ລະເວັນ ຫັ້ນແຫຼະ ເປັນແນວນັ້ນ. ບາງຄົນກໍເອົາອົກເອົາໃຈແທ້ເດ້ ເອົາອົກເອົາໃຈລູກເຕົ້າ ບໍ່ ໃຜຕອງໃຜຕີກໍບໍ່ໄດ້ເນາະ. ເຫັນບໍ່ ເພິ່ນເວົ້າວ່າ ຮັກງົວໃຫ້ຜູກ ຮັກລູກໃຫ້ຕີ ເພິ່ນວ່າ. ຄວາມໝາຍກໍຄືບໍ່ເອົາໃຈຈົນເກີນໄປ ພີ່ນ້ອງ. ຮັກງົວໃຫ້ຜູກ ຢ້ານມັນໄປກິນຂອງສິ່ງເຂົາ ຮັກງົວຮັກຄວາຍຫັ້ນນະ ໃຫ້ຜູກ ໃຫ້ເບິ່ງ ໃຫ້ແຍງ ບໍລິບັດປັດສີ. ຄັນຊິໄປກິນເຂົ້າຮົ້ວເຂົ້າສວນຂອງເຂົາ ໄປກິນໄປຫຍັງຂອງເຂົາ ເຂົາກໍໄໝ. ບ້ານຂ້າພະເຈົ້ານີ້ ຄັນກາງຄືນນີ້ ຍາມແລງຊິ ເຂົາເຈົ້າຜູກ ຄັນຍາມກາງເວັນເຂົາປ່ອຍ. ຄັນຂາດໄປກິນຂອງເຂົາຍາມກາງຄືນ ເຂົາຈະໄໝ ເຂົາຈັບໄດ້ ເຂົາຈະຜູກໄວ້ ເຂົາກໍ ເຮົາໄປໄຖເອົາຄວາຍເຮົາ ເຂົາໄໝ ເຂົາກໍໄລ່. ສົມມຸດວ່າໄປກິນເຂົ້າເຂົາ ເຂົາເຮັດນາແຊງຈັ່ງຊີ້ ໄປກິນເຂົ້າ ເຂົາກໍໄລ່ກົກໜຶ່ງ 5,000 10,000 ຈະລວມວ່າມັນຈັກກົກ ກິນເປັນເທົ່າໃດໄຮ່ ສົມມຸດວ່າ ຫຼາຍລ້ານພີ່ນ້ອງ ເປັນແນວນັ້ນ. ເພາະສະນັ້ນໃນຮາກຄວາຍນະ ກໍໃຫ້ຜູກ ຮາກງົວຮາກຄວາຍຜູກ. ບາງບ່ອນຫັ້ນປ່ອຍໄປ ບໍ່ໄປນຳ ບໍ່ສົນບໍ່ວົນ ມົວແຕ່ຫຼິ້ນແຕ່ທ່ຽວ ໄປງານບຸນງານລອງ ບ້ານນັ້ນບ້ານນີ້ ບໍ່ສົນກັບງົວກັບຄວາຍ. ບໍ່ເຫັນຫຼາຍວັນ ບັດຊ່ວງຊາເມົາແລ້ວ ໄປນຳຫາງົວຫາຄວາຍ ບໍ່ເຫັນ ເຂົາຕົກພູດແລ້ວ. ບາງເທື່ອເຂົາກໍຟັນ ຄໍຂາດມາ ຫາງຂາດມາ ຕົ້ນໂຕບາດມາ ເຂົ້າຮົ້ວເຂົ້າສວນເຂົາ ເຂົາຟັນເປັນບາດເປັນແຜມາ ເປັນແນວນັ້ນ. ບາດນີ້ຮັກລູກໃຫ້ຕີ ຕີດ້ວຍຄຳເວົ້າຄຳວ່າ ຕີດ້ວຍ ບໍ່ເຖິງຕີ ກໍບາງເທື່ອກໍອາດຊິລົງມືດ້ວຍຕີດ້ວຍໄມ້ດ້ວຍມືດ້ວຍຕີນຫັ້ນແຫຼະ ແຕ່ວ່າກໍຊິຄືບໍ່ເຖິງຂັ້ນເລືອດຕົກຢາງອອກ ອາດຊິຮ້າຍຢູ່ບາງອາລົມບາງຊ່ວງ ແຕ່ວ່າໃນພຶດຕິກຳການຕີຫັ້ນ ຄັນເຮົາເຮັດແຮງເກີນໄປ ກໍອາດຊິກະທົບກະແທກຈິດໃຈ ອາດຊິມີປົມໃນໃຈຕັ້ງແຕ່ເລັກແຕ່ນ້ອຍ. ບາງເທື່ອເຮົາໄປໃຊ້ຄວາມຮຸນແຮງກັບເດັກ ກໍບໍ່ຖືກຕ້ອງຫັ້ນແຫຼະ ເວົ້າຊະ. ແຕ່ສຳຄັນແມ່ນໂອ້ລົມທາງປາກ ທາງເວົ້ານີ້ແຫຼະ ເພາະວ່າເດັກນ້ອຍນີ້ ໃນຍາມເປັນເດັກນ້ອຍ ເຂົາປຽບສະເໝືອນຜ້າຂາວ ຄັນເອົາສີໃດໄປປ້າຍເຂົາ ເຂົາກໍເປັນສີນັ້ນ. ຈິດໃຈເຂົາຍັງຂາວຜຸດຜ່ອງໃສສະອາດຢູ່ ບໍ່ທັນຖືກແນວທີ່ມົວໝອງໄປກະທົບກະແທກເຂົາ. ພະຍາຍາມອົບຮົມເຂົາທີ່ດີ ແຕ່ເຮົາທຳສຸດຂີດແລ້ວ ເຮັດສຸດຄວາມສາມາດ ພະຍາຍາມສັ່ງສອນເຂົາມາຕັ້ງແຕ່ນ້ອຍພຸ້ນ ອົບຮົມມີແຕ່ສິ່ງດີໆ ແຕ່ຖ້າມັນຊົ່ວແລ້ວກໍປ່ອຍວາງ ທຳໃຈ ແລ້ວແຕ່ກຳແຕ່ເວນ ຕ້ອງມີຈິດໃຈປ່ອຍວາງໄປນັ້ນນີ້ແຫຼະ ປົດເປືອງຈິດໃຈຕົວເອງ ໄປຍຶດວ່າຕົວເອງລູກ ເຫັນບໍ່ ລູກນີ້ກະປຽບສະເໝືອນເຊືອກຜູກຄໍເນາະເມຍເນາະ ປໍຜູກສອກ ລູກນີ້ປຽບເປືອນປໍຜູກສອກ ຖິ້ມບໍ່ໄດ້ ວາງບໍ່ລົງ ອະໄລກໍລູກ ຊົ່ວກໍແມ່ນລູກ ເຂົ້າຄຸກກໍຍັງໄປສົ່ງເຂົ້າສົ່ງນ້ຳ ຕິດຄຸກຕິດຕະລາງ ຖືກອົກຖືກໃຈນຳ. ແຕ່ຖ້າເຮົາບໍ່ປົດເປືອງ ບໍ່ມີແນວຄິດຈິດໃຈທີ່ເປັນ ມີທຳໃນໃຈນີ້ ເຈົ້າຊິທຸກແຮງໃດ໋. ເຮົາພະຍາຍາມໃຫ້ເຮົາຄິດວ່າ ໂອ້ ກູກໍສອນເຂົາເຈົ້າມາ ເຮົາກໍສອນເຂົາເຈົ້າມາຕັ້ງແຕ່ເລັກແຕ່ນ້ອຍ ພະຍາຍາມສຸດຂີດແລ້ວ ແຕ່ເຂົາກໍຍັງຊົ່ວ ເລື່ອງຂອງເຂົາເອງ ເຂົາທຳໂຕຂອງເຂົາເອງ. ເອົ້າ ເຮົາກໍຊິທຳໃນໜ້າທີ່ເຮົາສ່ຳນີ້ແຫຼະ ຕິດຄຸກຕິດຕະລາງ ເປັນຄົນບ້າ ຄົນນັກເລງ ເກັ່ງຂ້າ ເກັ່ງຮ້າຍ ບໍ່ຟັງຖ້ອຍໃຫ້ຄວາມ ຜິດບ້ານຜ່ານເມືອງ ເປັນໄພຂອງສັງຄົມ ແລ້ວກໍຈັກຊິເຮັດແນວໃດ ກໍທຳໃຈເອົາແຫຼະພີ່ນ້ອງ. ຖ້າມັນຮ້າຍແຮງກໍຄືໃຫ້ເຈົ້າໜ້າທີ່ເອົາໄປເລີຍ. ເຮົາມີເວລາ ເຮົາມີໂອກາດ ເຮົາພໍຊິອັນນີ້ໄດ້ ກໍໄປສົ່ງເຂົ້າສົ່ງນ້ຳໄປຊະນະ ພໍໃຫ້ມັນໄດ້ກິນເຂົ້າ ພໍບໍ່ຕາຍ. ຄັນເຖິງຂັ້ນໜັກໆນີ້ ຄືຂ່າວກ່ອນເຫັນບໍ່ ຂ້າແມ່ຕົວເອງ ກ່ຽວກັບຫວານກັບຢາແນ່ເນາະ ຫຼືບໍ່ກ່ຽວກັບຫວານກັບຢາກໍແລ້ວແຕ່ເນາະ. ໂມໂຫຮ້າຍ ໂກດໂກໂກຊາ ໄປພັງພາດໄປຂ້າແມ່ເອງ ໄປຄ້ອນແລ້ວບໍ ມັນຊິຍັງບໍ ກໍຕາຍແລ້ວຄົນ. ໂລກັນຕະມະຫານະລົກ ເປັນນະລົກທີ່ມືດ ຕົກນະລົກບໍ່ໄດ້ຜຸດໄດ້ເກີດດອກ ຂ້າພໍ່ຂ້າແມ່ພີ່ນ້ອງເອີຍ. ແຕ່ວ່າເຂົາເປັນຄົນມືດ ມືດບອດ ແລ້ວເຂົາບໍ່ຈັກຖີບຈັກແລ່ນ ບໍ່ຮູ້ເລື່ອງຮູ້ລາວຫຍັງ ມືດແຫຼະ. ຄັນບໍ່ມືດນີ້ຂ້າບໍ່ໄດ້ດອກແມ່ເຈົ້າຂອງ ບໍ່ອາຍຊົ່ວກົວບາບ ບໍ່ຄິດຊ້ຳ. ໃນຊ່ວງໃນຍາມນັ້ນມັນມືດເບິດແຫຼະ ມັນບໍ່ແມ່ນຄົນເຮົາແຫຼະ ບໍ່ແມ່ນຄົນປົກກະຕິ ມືດເວລາ ມັນເຂົ້າສຸດຂີດມັນແຫຼະ ມັນຈັ່ງລົງມືໄດ້ ມັນຈັ່ງເຮັດໄດ້ປານນັ້ນ. ຄັນເຮົາສຳນານສ່ວນໜຶ່ງນີ້ກໍຢ້ຳ ເອີ້ນວ່າ ບອກໄລ່ໃສ່ຟັງ ຢັບຢັ້ງຊັ່ງໃຈຕົວເອງໄດ້ ພໍຄິດໄດ້ ກໍກ່ຽວຂຶ້ນກັບການຝຶກ ຄືສະຕິຄືກັນໄດ໋ເນາະ. ຝຶກສະຕິຂອງຕົວເອງ ມີສະຕິກຳກັບການຮ້າຍກໍຢູ່ໃນລະດັບໜຶ່ງ ກໍຄວບຄຸມລະບົບຕົວເອງໄດ້ ຄ້າຍໆຄົນເຮົາເມົາຫັ້ນແຫຼະເນາະ ແຕ່ຍັງມີສະຕິຫັ້ນນະ ຮູ້ຈັກຖືກຈັກຜິດ ຈັກດີຈັກຊົ່ວ. ອັນນີ້ມັນມືດແປດດ້ານນະ ຈົນເຖິງລົງມືຂ້າພໍ່ຂ້າແມ່ ອັນນີ້ມັນໂຫດຫ້ຽມແຫຼະ ບໍ່ໄດ້ເກີດໄດ້ເງີຍ ເພິ່ນວ່າແນວນັ້ນໄດ໋ ຄູບາອາຈານເທດເພິ່ນສອນ. ຕົກນະລົກ ໂລກັນມະຫານະລົກ ນະລົກທີ່ມືດ ຫິວໂຫຍ ຂະຍ່ອງຂະແຍ່ງ ປີນປ່າຍໄປຕາມຄືພູຄືຜານີ້ ຫາໂຕກັນບໍ່ເຫັນ. ຢູ່ໃນຫຼຸມກໍມີແຕ່ນະລົກ ມີແຕ່ໄຟເຜົາໄໝ້ ລົນລົວຕົວເອງ ຄືມີຫອກມີແຫຼມມາແທງມາຈວດຕົວເອງ ຫິວໂຫຍຢູ່ຕະຫຼອດເວລາ. ບາດນີ້ຖືກນະລົກນຳກັນເນາະ ອັນນີ້ເວົ້າຄູບາອາຈານເພິ່ນສອນເພິ່ນບອກໄວ້ເນາະ. ຄ ຄານໄປ. ອຸປະມາປຽບທຽບຄືຕຸກແກ ຄືຂີ້ກ້ຽມ ຄືຂີ້ໂກ ຄືກະປອມຊີ້ແຫຼະ ມັນກະຈັບກັນໄປ ຊາວມື ຊາວຍູ້ ຊາວໃຍໄປເນາະ. ໄປພໍ້ກັນນະບັດນີ້ ສັດນະລົກຄືກັນນັ້ນແຫຼະ ພໍ້ກັນກະຊິກິນກັນ ຊິກັດ ຊິແຫ້ນກັນ. ບັດນີ້ກະລືມຈັບຝາ ລືມຈັບອັນສິ່ງທີ່ເກາະກ່ຽວຢູ່ຫັ້ນເນາະ. ຊິກິນກັນແລ້ວບັດນີ້ ຊິກິນກັນ ມັນໂຫຍ ມັນຫິວຫຼາຍ. ບັດນີ້ບໍ່ໄດ້ຈັບ ກະຕົກລົງໃສ່ໝໍ້ກະທະທອງແດງບໍ ກະວ່າກັນໄປເນາະ. ຮ້ອນຮົນອົນຕະກາຍ ຕາຍໄດ້ເກີດ ເກີດໄດ້ຕາຍຢູ່ຫັ້ນແຫຼະ ທຸກທໍລະມານແສນສາຫັດ ບໍ່ໄດ້ຜຸດໄດ້ເກີດຫຼາຍຮ້ອຍອະສົງໄຂໝື່ນປີ ຊີຊາດຫຍັງເຂົາກະບໍ່ວ່າກັນ ເວົ້າກັນໄປແນວນັ້ນ. ອັນນີ້ອຸປະມາປຽບທຽບໃຫ້ເຮົາເຂົ້າໃຈວ່າ ນະລົກກະຢູ່ໃນໃຈເຮົານີ້ແຫຼະ ສະຫວັນກະຢູ່ໃນໃຈເຮົານີ້ແຫຼະ. ຈິດໃຈ ຄັນເຮົາຈິດໃຈດີ ມີເມດຕາ ຈິດໃຈດີງາມ ນັ້ນແຫຼະ ສະຫວັນແຫຼະຢູ່ໃນໃຈເຮົາ ກະມີຄວາມສຸກ ບໍ່ເດືອດຮ້ອນຫຍັງ. ເຮົາບໍ່ບຽດບຽນໃຜຜູ້ໃດ ມັນກະບໍ່ມີໃຜມາບຽດບຽນເຮົາ ບໍ່ມີເລື່ອງກັບໃຜ ໃຜກະບໍ່ມີເລື່ອງກັບເຮົາ. ຄັນເຮົາຈິດໃຈຮ້ອນຮົນອົນຕະການ ອິດສາພະຍາບາດບັງບຽດຄົນອື່ນ ໂກດໂຖໂອຊາ ເຈົ້າກະມີຄວາມທຸກຄວາມຮ້ອນຢູ່ໃນໃຈນັ້ນແຫຼະ ກະຄືນະລົກ ປຽບທຽບ. ບໍ່ເຖິງຂັ້ນວ່າຕາຍໄປແລ້ວໄປຕົກນະລົກດອກ ນະລົກມັນເຜົາໄໝ້ແຕ່ຍັງມີຊີວິດຢູ່. ກະຍ້ອນຄວາມທຸກ ຍ້ອນເຜົາໄໝ້ ຍ້ອນນະລົກເຜົາເຈົ້າແຫຼະ ເຈົ້າຈຶ່ງມືດມົນມືດບອດ ເຈົ້າບໍ່ຈັກ ອະວິຊຊາມັນຄືຄວາມບໍ່ຮູ້ ມືດບອດເບິດ ໄປສູບບາດກັນຊາແນວໃດກະແລ້ວແຕ່ແຫຼະ ອັນທີ່ມັນໄປກະຕຸ້ນຈິດຕະສາດອີ່ຫຍັງຂອງເຈົ້າ ເຮັດໃຫ້ເຈົ້າມືດມົວກວ່າຂີ້ຕາ. ແຕ່ເປັນຄົນປົກກະຕິກະຍັງຜ່ານໝູ່ແລ້ວ ໄປໃສ່ໂຕນັ້ນກະໄປ ກະແຮ່ງບໍ່ຈັກຖີບຈັກແລ່ນຫຍັງ ກະເລີຍພັງພາດ ຂ້າຮອດແມ່ ຂ້າຮອດພໍ່ໂຕເອງ ຕາຍບໍ່ໄດ້ຜຸດໄດ້ເກີດ. ເວົ້າໃຫ້ຟັງຄືແນວນັ້ນ. ບາດນີ້ລູກຫຼາຍຄົນກະ ພໍ່ແມ່ຫັ້ນບໍ່ມີເຈດຕະນາທີ່ຈະສອນໃຫ້ລູກຫັ້ນເປັນຄົນຊົ່ວດອກເນາະ ແຕ່ວ່າມັນຫາກເປັນຈັ່ງຊັ້ນ. ຄືກໍລະນີສາວແປ້ງນີ້ເນາະ ສາວແປ້ງນີ້ກະ ທີ່ຖືກຕີນີ້ເນາະ ເຮົາບໍ່ຮູ້ດອກວ່າເພິ່ນມີເລື່ອງມີລາວຫຍັງ ໄວລຸ້ນເຂົາເຈົ້າຫັ້ນນະ ແຕ່ວ່າຜູ້ຕີກະຍ່ອມຜິດຫັ້ນແຫຼະ ເພາະວ່າໄປຕີເຂົາເນາະ ເຂົາເຈັບ ເຂົາປວດເນາະ. ຖືວ່າເຂົາຊິເຮັດຫຍັງຜິດ ຜິດຖຽງກັນເລື່ອງໃດກະບໍ່ເຖິງຂັ້ນໄປລົງມືລົງຕີນຜິດຕີເຂົາເນາະ ເຂົາກະເຈັບ ເຂົາກະເປັນເນາະ. ແຖວນັ້ນແຫຼະ ພໍ່ແມ່ເຂົາກະຮັກລູກຂອງເຂົາເນາະ. ຄັນຕີເຂົາເຈັບແລ້ວ ເຮົາຊິຖືວ່າເຮົາຖືກ ມັນກະບໍ່ເປັນແດ່ເນາະ ເຮົາກະເປັນຄົນຜິດເດ້ ເພາະເຮົາໄປຕີເຂົາ. ແຕ່ຕາມເບິ່ງໃນຄລິບເນາະພີ່ນ້ອງ ເບິ່ງໃນຄລິບນີ້ ລາວກະນັ່ງໄດ໋ ນັ່ງຄຸກເຂົ່າ ຂໍອ້ອນວອນ ຖືວ່າອ່ອນຍອມຫັ້ນແຫຼະ ແຕ່ວ່າເຂົາກະຍັງຕີເນາະ ຢຽບແດ່ ເຕະແດ່ ຕີແດ່. ຕາມເຮົາເບິ່ງໃນຄລິບ ໃຜລອງເຂົ້າໄປເບິ່ງເນາະ. ຫຼາຍໆຄົນກະແຊລົງ ແຊກັນສະໜັ່ນຫວັ່ນໄຫວ ເປັນຂ່າວແນວວ່າຊະເນາະ ຕີລາວຫັ້ນແຫຼະເນາະ. ຫຼັງຈາກນັ້ນນະ ເປັນຂ່າວເປັນຄາວມາແຫຼະ ຫຼາຍມື້ຫຼາຍວັນມາແຫຼະ ລາວກະຍັງບໍ່ເຊົາເລີຍ ຊ້ຳໃນ ໄປກວດກະວ່າຊ້ຳໃນຫັ້ນນະພີ່ນ້ອງເອີຍ. ທຸກຍາກ ຄອບຄົວກະທຸກຍາກ ແລະກະຄູ່ກໍລະນີນີ້ ຜູ້ຕີນີ້ກະບໍ່ແມ່ນຊິຮັ່ງຊິມີດອກ ບາງຄົນກະທຸກຍາກຄືກັນກັບນາງແປ້ງຫັ້ນແຫຼະ. ບາດນີ້ກະທຸກຍາກນຳກັນຫັ້ນແຫຼະ ເວົ້າຄວາມຮ້າຍວ່າ ເສົາເຮືອນຍັງຊິເງີຍ ຊິລົ້ມຍາມໃດກະບໍ່ຮູ້ເນາະ. ບາດນີ້ມີອັນຝ່າຍເວົ້າວ່າກັນວ່າ ຝ່າຍອັນຜູ້ທີ່ຖືກຕີຫັ້ນນະ ຫຼືເຂົາຮຽກຮ້ອງມາ ເຂົາຊິໄໝເນາະ ຜູ້ລະ 50 ລ້ານ ຜູ້ທີ່ຕີ. ອັນບ່າວຕຽງຄຳເນາະ ບ່າວຕຽງຄຳລາວໄປ ບ່າວຕຽງຄຳລາວໄປສຳພາດເນາະ ລາວໄປສຳພາດແມ່ຜູ້ກ່ອນອັນນີ້ ຜູ້ທີ່ຕີນາງແປ້ງເນາະ ລາວວ່າ ໂອ້ຍ ລາວກະໄຫ້ກະຮ້ອງເດ້ ລາວກະໄຫ້ກະຮ້ອງ ໂອ້ຍ ລາວວ່າ ແມ່ນີ້ລ້ຽງມາພາໃຫຍ່ກະບໍ່ໄດ້ສອນດອກເນາະ ບໍ່ໄດ້ສອນລູກສອນເຕົ້າດອກວ່າໃຫ້ໄປຕີໄປຂ້າເຂົາ ລາວວ່າ ລາວກະຮ້ອງໄຫ້ເດ້. ຂ້າພະເຈົ້າເບິ່ງ ຂ້າພະເຈົ້າຍັງນ້ຳຕາຊຶມນຳລາວ. ໄປເຫັນທາງນ້ອງແປ້ງກະອີ່ຕົນ ມາເຫັນທາງນີ້ລະກະເວົ້າລາວກະໄຫ້ເລີຍ. ເອົາແລ້ວບາດນີ້. ຄິດນຳລູກບໍ່ ເປັນແນວໃດ? ເດັກນ້ອຍເບິ່ງເອົາ ນີ້ ເດັກນ້ອຍຜູ້ກຳລັງຫ້າວ ກຳລັງຫັນເບິ່ງເອົາ ຕອນເຈົ້າເຮັດນະມັນມ່ວນມັນນັ້ນຢູ່ ແຕ່ວ່າແມ່ນີ້ເປັນຄົນທຸກໃຈນະ ຄືແມ່ ພໍ່ແມ່ນີ້ ມັນອີ່ມເອົາ ຍັງບໍ່ຢາກຊິປະ ແລ້ວຄືພໍ່ແມ່ນີ້ບໍ່ໄດ້ຮູ້ເລື່ອງຫຍັງ ຢູ່ເຮືອນຊື່ໆ ຢູ່ແຕ່ຮ່າງກາຍ ສະວ່າຢູ່ແຕ່ຮ່າງກາຍ ໄປຈັກລູກ ໄປຈະຂ້າໄປຕີກັນ ໃຜຊິຮູ້ຈັກ ໃຫ້ໄປທຳງານທຳງານ ໃຜຊິວ່າລູກໄປຕີກັນນະລູກ ແມ່ມັນສັ່ງໄປຊັ້ນ. ຫົວອົກຄວາມເປັນແມ່ນະ ຜູ້ສ້າງບັນຫານະແມ່ນລູກເນາະ ແຕ່ວ່າຜູ້ທີ່ຮັບເຄາະ ຮັບກຳ ຮັບເວນເນາະ ທຸກອົກທຸກໃຈ ທຸກອົກທຸກໃຈແມ່ນແມ່ພີ່ນ້ອງ ແມ່ນແມ່ເດ້ພີ່ນ້ອງ ແມ່ນແມ່ ທຸກນຳລູກນຳເຕົ້າ ໂອ້ຍ ຈັກຊິວ່າແນວໃດ. ແມ່ກໍທຸກຍາກວ່າ ໄວຄຶກຄະນອງ ແຄ່ຢາກເຮັດຫຍັງ ແຄ່ຄວາມສະໃຈ ແຕ່ວ່າຜູ້ທີ່ແບກຮັບຄວາມທຸກ ອີ່ມແລ້ວແມ່ ພໍ່ແມ່ ຄວາມທຸກຍາກລຳບາກໃຈ ລ້ຽງລູກໃຫ້ໃຫຍ່ ໃຫ້ມາແລ້ວລູກກໍເຮັດໄປຊິ ບໍ່ຕ້ອງໄດ້ 200,000 ກີບອະ ໃຈຫຼາຍໆ ອ້າຍ ໂດຍ ເຫັນແລ້ວຊ່ອຍກັນ ເຮັດໃດ ເຮົາກໍບໍ່ມີດອກ ກໍວ່າຊ່ອຍກັນ. ລາວວ່າທຸກຍາກກະຢ່າ ເຂົາເວົ້າຄວາມຮ້າຍບ້ານເຮົາເນາະ ເວົ້າໃຫ້ເຮົາຄິດພາບເຫັນຫັ້ນນະເນາະ ເຂົ້າມິດຫັກຜັກຊິ້ນໜຶ່ງເນາະ ເຖິງຊິແມ່ນເຂົ້າຂາດແລງ ແກງຂາດໝໍ້ ແຕ່ເຮົາກໍບໍ່ໄດ້ສອນລູກດອກ ເຂົ້າທຸກຄຳທີ່ເຮົາສອນ ກໍບໍ່ໄດ້ບອກວ່າລູກເອີຍ ໃຫ້ເປັນຄົນຊົ່ວ ຄົນອັນຕະພານ ເປັນໄພຂອງສັງຄົມ ບໍ່ໄດ້ສອນໃນທາງທີ່ບໍ່ດີ ມີແຕ່ສອນໃຫ້ດີ ໃຫ້ເປັນຄົນດີ ຄົນດີຂອງສັງຄົມ ຂອງພໍ່ຂອງແມ່ ສອນແຕ່ແນວດີໆ ບໍ່ໄດ້ບອກ ບໍ່ເຄີຍບອກວ່າຊິໃຫ້ໄປຕີຜູ້ນັ້ນຜູ້ນີ້ ບໍ່ ລາວວ່າ ຫາກອີ່ສາງຄືເປັນແນວນັ້ນ ລາວວ່າ ກໍໄປຕີໄປຂ້າ ຂ້ອຍຊິມີເງິນມາໃສ ລາວວ່າ ແຕ່ເຮືອນກໍຍັງຊິລົ້ມແຫຼະ ຫາບ່ອນຢູ່ຍັງຊິບໍ່ມີນະ 50 ລ້ານຊິໄປເອົາມາແຕ່ໃສ ລາວວ່າ ແມ່ຜູ້ກໍລະນີຜູ້ທີ່ຕີຄັບນາງແປງ ລາວເວົ້າວ່າ ໂອ້ຍ ທຸກຍາກປາກໝອງປານນີ້ ຊິໄປເອົາເງິນມາແຕ່ໃສໃຫ້ເຂົາ ບໍ່ຊິວ່າໄປ 50 ລ້ານດອກ 5 ລ້ານຄືຊິມີໃຫ້ຫຼືບໍ່ ລາວວ່າ ກໍເປັນຕາໜ້າສົງສານ ເປັນຕາໜ້າເຫັນໃຈແຫຼະເນາະ ທັງສອງຝັ່ງສອງຝ່າຍເນາະ ຖືກໃຜກໍບໍ່ດີເນາະ ຈັ່ງວ່າເປັນຄະຕິເຕືອນໃຈໃຫ້ເຮົາຮູ້ແຫຼະວ່າ ໂອ້ຍ ສັງຄົມນີ້ໄວຄະນອງນີ້ມັນອັນຕະລາຍຫຼາຍ ພໍ່ແມ່ນີ້ຮັກລູກເບິດ ຊິຊົ່ວປານໃດກໍຢ່າ ຮັກແທ້ພໍ່ແມ່ ຄັນຊັ້ນບໍ່ລ້ຽງເຮົາມາ ພາເຮົາໃຫຍ່ປານນີ້ ແມ້ບາງຄັ້ງເພິ່ນອາດຊິໂກດໂຂງໂອຊາ ອາດຊິຕີຊິຂ້າເຮົາປານໃດ ກໍບໍ່ເຖິງຂັ້ນວ່າຂ້າເຮົາຖິ້ມດອກ ເພິ່ນນັ້ນຮັກເຮົາສຸດອົກສຸດໃຈແລ້ວ ລ້ຽງເຮົາມາ ພາເຮົາໃຫຍ່ ແຕ່ມັນກໍຄິດບໍ່ໄດ້ເນາະ ສັງຄົມນີ້ແຫຼະເປັນຈັ່ງຊີ້ ຢູ່ໃນພາວະສັງຄົມແວດລ້ອມແບບໃດກໍອາດຊິມີໂອກາດກາຍເປັນຄົນເສເພເກນັງເນາະ ຊ່ວງໄລຍະໄວຄະນອງນີ້ແຫຼະ 14 15 16 17 18 ຄັນເສຍຄົນເສຍຕອນນີ້ ຄັນກາຍນີ້ໄປກະພົ້ນວຸດທິພາວະໄປແດ່ ກະຊິໄຄແດ່ ຮູ້ຈັກເປັນຜູ້ໃຫຍ່ແດ່ ກະຊິໄຄແດ່ ຕາມຂ້າພະເຈົ້າຄິດວ່າ ເພາະວ່າຊົ່ວນຳໃຜ ຊົ່ວນຳໝູ່ນຳຄູ່ນຳກຸ່ມນຳແກັງຫັ້ນແຫຼະ. ສົມມຸດວ່າໄປນຳໝູ່ຊະ ໝູ່ພາເຮັດພາລອງມາ ຢາກເຮັດຢາກລອງ ຢາກຮູ້ຢາກເຫັນ ເປັນຄົນກະຕືລືລົ້ນໃນທາງທີ່ຢາກເຮັດຢາກລອງ ສິ່ງທີ່ບໍ່ຮູ້ບໍ່ເຫັນກໍຢາກເຮັດຢາກລອງ ຢາກໄປຢາກທ່ຽວຢາກຫຼິ້ນ ຄັນເຄີຍທ່ຽວເຄີຍຫຼິ້ນເຄີຍໄປແລ້ວກໍຕິດໄດ໋ ທ່ຽວເຕະກາງຄືນໄປຊັ້ນຊີ້ ໄປແລ້ວມັນກໍຕ້ອງຄຸມແຂງ ມັນກໍຕ້ອງມີແນວບໍ່ດີມາຫັ້ນແຫຼ້ວ ສູບຫວານກັນຊາບໍ່ ສູບຫວານວ່າຊະ ເຮັດໃນສິ່ງບໍ່ດີວ່າຊະ ຮູ້ຢູ່ມັນສິ່ງບໍ່ດີ ແຕ່ຢາກເຮັດຢາກລອງ ເປັນຈັ່ງຊັ້ນໄວລຸ້ນ ເປັນໄວຄະນອງ ບໍ່ທັນຈັກຄິດວ່າໂທດ ຫຼືວ່າໄພມັນຊິມາເຖິງໂຕ ເຮັດໄປແລ້ວມັນຊິເປັນຈັ່ງໃດ ມີແຕ່ພຸ້ນ ບັດເຮັດແລ້ວພຸ້ນ ຈັ່ງຄິດໄດ້ ກໍມີແບບຄົນເຮົາຮ້າຍນະ ໄປລົງໃສ່ສິ່ງໃສ່ຂອງ ຜິດກັນກັບລູກກັບເມຍ ຕົວຢ່າງວ່າຊະເນາະ ຕີສິ່ງຕີຂອງແຕກແຕກສາດ ນະໂມໝໍ້ແຫກແຕກກະໂປະ ບັດຈິດໃຈສະຫງົບແລ້ວເຮັດຈັ່ງໃດ ຂອງໃຜຂອງເຮົາເອງ ເຮົາກໍໄປຫາເງິນໄປຊື້ອີກ ຖ້ວຍໝໍ້ ແຕ່ຖ້ວຍໂຖໂອຊາມ ຊິມາຕັກກິນ ມັນບໍ່ມີ ມັນແຕກບໍ່ໄດ້ ເຮົາໄປທຸບບໍ່ໄດ້ເດ້ນະ ສະຕິເຮົາມັນບໍ່ມີແລ້ວ ມັນມືດແປດດ້ານໃນຕອນນັ້ນ ມີແຕ່ຮ້າຍຢ່າງດຽວ. ເດືອດຂຶ້ນໜ້າ ຄືວ່າໃຜກໍບໍ່ ໃນໂລກໃບນີ້ກໍຄືວ່າເພິ່ນທີໜຶ່ງໂລດນະ ວ່າຊັ້ນຊະ. ອັນນີ້ຄືກັນແຫຼະ ຄືກໍລະນີນາງແປ້ງນີ້ ມີ ເພິ່ນກໍຍັງໄປເວົ້າບໍ່ດີ ແລ້ວເວົ້າຫຼິ້ນລັກສະນະແບບເຢ້ອຢິງ ລັກສະນະແບບຢູ່ໃນຄວາມປະໝາດຢູ່ນະ. ຄືຢູ່ໃນກຸ່ມເພິ່ນແຊັດກັນ ມີໝໍໜຶ່ງອາດຊິມາປ່ອຍຄລິບອອກເນາະ ແຕ່ໄປເວົ້າກັນ ໂອ້ຍ ດຽວນີ້ອີແຮງມຶງ ວ່າຊີ້ ອັນ ອີແຮງມຶງ ເພິ່ນເວົ້າກັນນະ ອີແຮງມຶງເອີຍ ກູໄດ້ຍິນຂ່າວເຂົາ ກູເຫັນເຂົາວ່າຊິນຳຈັບ 20 ລ້ານ. ໝໍໜຶ່ງກໍ ກູສ່ຳມາຢ້ານແທ້ເດ້ ຫາກຄວາມໝາຍແຫຼະ ມັນບໍ່ຢ້ານເດ້ ຫາກເວົ້າໄປຊື່ໆວ່າຢ້ານ. ຊິເວົ້າພາສາບ້ານເຮົາວ່າຈັ່ງໃດ ເວົ້າວ່າລາຊະດິດບໍ ຫຼືວ່າລັກສະນະແບບວ່າເວົ້າໂອ້ອີງ ເວົ້າປະໝາດນະ ແບບບໍ່ຢ້ານນະ ແລ້ວກະມີອາການລັກສະນະຫົວນະພີ່ນ້ອງ ລັກສະນະຫົວ ໂອ້ຍ ກູສ່ຳມາຢ້ານແທ້ເດ້ ກູສ່ຳມາຢ້ານແທ້ ວ່າຊັ້ນນະ. ເດີ ຊິເປີດຄລິບໄປເບິ່ງເດີ. ໜັກກວ່າເກົ່າອີກສູເອີຍ ມີລາງວັນໃຫ້ອີກ ຕາຍໆ ຕາຍສູເອີຍ ມັນຍັງບໍ່ທັນຈົບຊ້ຳ ມື້ໃດມັນຊິຈົບເດເນາະ. ໂອ້ໂຫ ເລີດ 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 ໃຜຈັບໄດ້ໃຫ້ 20 ລ້ານນະ. ຕາຍກູນີ້ນະ ກູຊິໄປໜີໝ່ອງໃດເດ ກູຄືຢ້ານຖືກຈັບແທ້ຫວາ ສູຄືຢ້ານແທ້ຫວາ ສູເຮັດຈັ່ງໃດຫວາ ໄປມອບຕົວຢູ່ສານດີກວ່າຫວາ ເອົາໄງມຶງ ເຮີ້ຍ ກູກົວເຂົາຈິງເດີ ມັນໄມ່ໃຊ່ເລື່ອງເລ່ນໆນະ. ແຕ່ວ່າຄົນທີ່ກະທຳໄມ່ເຫັນໜ້ານະ ເຂົາຈະຮູ້ເຫລອວ່າເປັນໃຄ? ເລື່ອງມັນກໍເຖິງຂະໜາດນີ້ແລ້ວ ຕອນນີ້ເຕັມເຟສພຸ້ນລະ. ກໍນັ້ນດິ. ຖ້າມັນເປັນຂ່າວໃຫຍ່ເລີຍນະ ໜັກໃຈແທນ. ແຮງໜັກກວ່າເກົ່າອີກສູເອີຍ ມີລາງວັນໃຫ້ອີກ ຕາຍໆ ສູເອີຍ ມັນຍັງບໍ່ທັນຈົບຊ້ຳ ມື້ໃດມັນຊິຈົບເດເນາະ. ໂອ້ໂຫ ເລີດ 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 ໃຜຈັບໄດ້ໃຫ້ 20 ລ້ານພຸ້ນນະ. ຕາຍກູນີ້ນະ ກູຊິໄປໜີໝ່ອງໃດເດ ກູຄືຢ້ານຖືກຈັບແທ້ຫວາ ສູຄືຢ້ານແທ້ຫວາ ສູເຮັດຈັ່ງໃດຫວາ ໄປມອບຕົວຢູ່ສານດີກວ່າຫວາ ເອົາໄງມຶງ ເຮີ້ຍ ກູກົວເຂົາຈິງເດີ ມັນໄມ່ໃຊ່ເລື່ອງເລ່ນໆນະ. ແຕ່ວ່າຄົນທີ່ກະທຳໄມ່ເຫັນໜ້ານະ ເຂົາຈະຮູ້ເຫລອວ່າເປັນໃຄ? ເລື່ອງມັນກໍເຖິງຂະໜາດນີ້ແລ້ວ ຕອນນີ້ເຕັມເຟສພຸ້ນລະ. ກໍນັ້ນດິ. ຖ້າມັນເລ່ນໆເປັນຂ່າວໃຫຍ່ເລີຍນະ ໜັກໃຈແທນ. ປະມານນີ້ເນາະພີ່ນ້ອງເນາະ ກຸ່ມໄວລຸ້ນ. ແຮງໜັກກວ່າເກົ່າອີກສູເອີຍ ມີລາງວັນໃຫ້ອີກ ຕາຍໆ. ມີຜູ້ໜຶ່ງກໍແຊັດໃນກຸ່ມ ເຂົາຄຸຍກັນໃນກຸ່ມພີ່ນ້ອງ ຕາຍໆ ຊິມີລາງວັນຈັບໃຫ້ກູອີກ 20 ລ້ານ ວ່າຊັ້ນ. ໂອ້ຍ ກູສ່ຳມາຢ້ານແທ້ເດ ກູຊິໄປດີຢູ່ໃສເດ ກູຊິມອບຕົວບໍ່ເນາະ ເຮີ້ໆ ຫົວ ແບບລັກສະນະຄຶກຄະນອງພີ່ນ້ອງ ຄືວ່າບໍ່ຢ້ານຫຍັງນະ ບໍ່ຢ້ານຫຍັງ. ພໍ່ແມ່ກໍຊິທຸກອົກທຸກໃຈຂະໜາດໃດ ບໍ່ຢູ່ເຮືອນດອກ ຈັກຊິໄປດີຢູ່ໃສລະ ໄປເຮັດວຽກເຮັດງານ ຈັກໄປຢູ່ນອນວັນສັນຂາຢູ່ໃສ ກໍໄປຕາມວຽກຕາມງານຕາມເລື່ອງລາວຂອງເຂົາແຫຼະພີ່ນ້ອງເອີຍ. ໂອ້ ໄວຄະນອງພີ່ນ້ອງເອີຍ ຍັງບໍ່ຢ້ານ ຍັງບໍ່ຮູ້ສຶກຜິດຢູ່ບໍ່ ໄປຕີເຂົາ ເຂົາເຈັບເຂົາປວດບໍ່? ມີໝໍໜຶ່ງອາດຊິຄິດຢ້ານອີ່ຫຼີມັ້ງເນາະ ອາດຊິຄິດຢ້ານອີ່ຫຼີບໍ່ຈັກ ໂອ້ ອີ່ຫຼີເດ້ ມັນເປັນເລື່ອງໃຫຍ່ເດ້ນີ້. ກູເຫັນເຕັມເຟສເຕັມຫຍັງກູ ໝໍນີ້ວ່າ ໝໍນີ້ວ່າ ໂອ້ຍ ກູສ່ຳມາອັນນີ້ແທ້ເດ້ເນາະ ສ່ຳມາຈົນວາງລາງວັນນຳຈັບພຸ້ນນະເນາະ 20 ລ້ານພຸ້ນນະ ໂອ້ ກູຊິໄປຢູ່ໃສເດ້ ກູສ່ຳມາຄິດໜັກແທ້ເດ້ ແລ້ວກໍຫົວໄປ ສະແດງວ່າຍັງປະໝາດຢູ່ເນາະ ບໍ່ຢ້ານບໍ່ຫຍັງຫັ້ນນະ. ຍັງເກີດວ່າຍັງບູລີຢູ່ ຍັງບໍ່ຢ້ານ ຍັງເປັນຄຶກໄວຄະນອງເນາະພີ່ນ້ອງເນາະ. ຈັກຊິວ່າແນວໃດດອກ ຈັກຊິສັນຫາຄຳໃດມາເວົ້າໃຫ້ພີ່ນ້ອງໄດ້ຟັງພີ່ນ້ອງ. ອັນນີ້ຄືບັນຫາຂອງສາວແປ້ງພີ່ນ້ອງເອີຍ ທີ່ໄປຕີເນາະ. ແຕ່ວ່າກຸ່ມໄວລຸ້ນທີ່ຕີຫັ້ນກະຕາມເນາະ ກະຊິມີຫຼາຍຄົນເນາະ ແຕ່ວ່າກະຊິບໍ່ສາມາດທີ່ຈະເອົາມາໃຫ້ເບິ່ງໄດ້ເບິດທຸກຄົນເນາະ. ຖືວ່າ ເວົ້າໃຫ້ຟັງວ່າ ພຽງແຕ່ຮັບຮູ້ວ່າ ກຸ່ມຂອງເຂົານັ້ນຊື່ວ່າທີມງານ 38K ຫຼືວ່າກຸ່ມແກັງ 38K ຫັ້ນນະພີ່ນ້ອງ. ເປັນກຸ່ມໃຫຍ່ ມີຫຼາຍຄົນທີ່ເຂົ້າໄປເປັນສະມາຊິກກຸ່ມ ຫຼືວ່າເຂົາໄດ້ພູດໄດ້ຄຸຍກັນຢູ່ໃນກຸ່ມຫັ້ນແຫຼະ ຈັກເຂົາເວົ້າແນວໃດກັນເນາະ ຕາມພາສາໄວລຸ້ນເຂົາເນາະ. ຈະວ່າເປັນຄະຕິເຕືອນໃຈພໍ່ແມ່ຜູ້ປົກຄອງເນາະ, ຖ້າວ່າລ້ຽງລູກລ້ຽງເຕົ້າກໍອົບຮົມບົ່ມສອນຕັ້ງແຕ່ນ້ອຍແຕ່ເດັກພີ້ນະເນາະ. ເພິ່ນເວົ້າວ່າ ໄມ້ແກ່ກາຍຍາມເດັດ, ເຫັດແກ່ກາຍຍາມແກງ ເພິ່ນວ່າ. ຄັນໃຫຍ່ແລ້ວນະ ໄມ້ນີ້ແກ່ກາຍຍາມເດັດພີ່ນ້ອງ. ຄັນຊິເດັດນີ້ຄືເຮົາໄປເດັດຜັກ ເກັບຜັກເກັບຫຍັງ ກະເດັດໄດ້ ຄັນຍັງນ້ອຍເນາະ ເດັດໄດ້. ຄັນໃຫຍ່ແລ້ວກະເດັດບໍ່ໄດ້ພີ່ນ້ອງ ມັນແກ່ ມີແຕ່ມີດຟັນຢ່າງດຽວ. ຕົ້ນໄມ້ມັນໃຫຍ່ແລ້ວ ມັນເດັດບໍ່ໄດ້ ມັນບໍ່ແມ່ນຜັກແລ້ວ ບາດນີ້ມັນເປັນຕົ້ນໄມ້ໃຫຍ່ແຂງແກ່ນແລ້ວ. ຄ້າຍໆຄື ຄັນແມ່ນລູກແມ່ນເຕົ້າ ກຳປັ້ນກະສ່ຳພໍ່ແລ້ວ ໃຫຍ່ສ່ຳແມ່ແລ້ວ ໃຫຍ່ກວ່າແມ່ອີກ ໃຫຍ່ກວ່າພໍ່ອີກ. ເຈົ້າຊິເວົ້າມັນກະບໍ່ຟັງເຈົ້າແຫຼະ ມັນຍັງເວົ້າຫຼາຍແລ້ວ ມັນຊິຕີຫົວເຈົ້າຊ້ຳຕິ. ມັນກາຍຍາມສອນມັນ ຂ້ອຍໃຫຍ່ແລ້ວບໍ່ຕ້ອງມາບອກຂ້ອຍ ມັນວ່າ ມັນຊິເວົ້າແນວນັ້ນ. ຂ້ອຍໃຫຍ່ແລ້ວເຈົ້າບໍ່ຕ້ອງມາບອກ ບໍ່ຕ້ອງມາສອນຂ້ອຍດອກ ມັນກະເວົ້າແນວນັ້ນໄດ໋. ມັນບໍ່ຟັງຄວາມເຈົ້າ. ຄັນເດັດມັນກະຕ້ອງເດັດແຕ່ນ້ອຍໆ ເອົາມັນຢູ່ແຕ່ໝັດຕັ້ງແຕ່ນ້ອຍໆ ເພິ່ນໄດ໋ ອົບຮົມບົ່ມສອນເຂົາເຈົ້າ ໃຫ້ຢູ່ໃນໂອວາດທີ່ດີຂອງເຮົາ. ຢ່າງໜ້ອຍມັນກະຕ້ອງເຂົ້າຫູມັນແດ່ແຫຼະ ຕານ້ອຍ ຄັນຫູມັນບໍ່ໜວກ ແມ່ນບໍ່ລະ? ຕ້ອງຊຶມຊັບເຂົ້າໄປເດ້. ຢ່າງໜ້ອຍມັນໄປເຮັດຜິດອີ່ຫຍັງຂຶ້ນມາ ມັນກະຕ້ອງໄດ້ສຳນຶກວ່າ ໂອ້ ພໍ່ກູເວົ້າ ແມ່ກູເວົ້າບອກ ກູຄິດໄດ້ແລ້ວ ກູເຫັນໄດ້ແລ້ວ. ບາງເທື່ອມັນກະກັບຕົວກັບໃຈກະມີ. ຄົນເຮົາມັນກະຜິດພາດໄດ້ ພໍ່ແມ່ກະໃຫ້ອະໄພລູກເຈົ້າສະເໝີ ຂໍແຕ່ວ່າລູກເຈົ້າກັບຕົນກັບຕົວເປັນຄົນດີ. ສັງຄົມກະໃຫ້ໂອກາດ ແຕ່ບັນຫາວ່າເຂົາຊິສຳນຶກບໍ່ເທົ່ານັ້ນບັນຫາ. ບັດໃຫຍ່ມາແລ້ວຊິມາສອນ ເຂົາເຈົ້າບໍ່ໄດ້ຟັງເຮົາໃດ໋. ເພາະສະນັ້ນແຫຼະ ໄມ້ນີ້ແກ່ກາຍຍາມເດັດນີ້ ມັນເດັດຍາກ. ເຫັດແກ່ກາຍຍາມແກງ ເຫັດໃຫຍ່ແລ້ວ ມັນກະເປກະເປດໄປ. ຄັນເຫັດບົດກະແຂງໂພດ ຄັນອ່ອນໆກະພໍກິນຢູ່. ຄັນເຫັດປວກໃຫຍ່ໆໂພດກະແມ່ນເປື່ອຍຖິ້ມເນາະ. ອັນນີ້ແຫຼະເຫັດແກ່ກາຍຍາມແກງ ມັນກະບໍ່ແຊບ ກິນໄດ້ຢູ່ ແຕ່ມັນບໍ່ແຊບ ມັນບໍ່ຄືພໍດີຢູ່ຈຸ່ມໆຫັ້ນ ແກງແຊບ. ອັນນີ້ປຽບທຽບໃຫ້ເຫັນຄຳສຸພາສິດບູຮານວ່າ ໄມ້ແກ່ກາຍຍາມເດັດ ເຫັດແກ່ກາຍຍາມແກງເນາະ ໄມ້ແກ່ກາຍຍາມເດັດ ຜັກແກ່ກາຍຍາມເດັດເນາະ ເຫັດແກ່ກາຍຍາມແກງເນາະ. ຄືລູກຄືເຕົ້າເຮົາແຫຼະ ຄັນມັນໃຫຍ່ແລ້ວ ມັນກະກາຍຍາມບົ່ມຍາມສອນ ເຈົ້າຊິບອກຊິສອນມັນ ບາງເທື່ອມັນບໍ່ຟັງເຈົ້າຊ້ຳ ມັນຊິຕີ ມັນຊິຂ້າເຮົາຊ້ຳ. ເພາະສະນັ້ນຕ້ອງອົບຮົມບົ່ມສອນໃຫ້ມັນໄດ້ຮັບການສຶກສາທີ່ດີ ແລະກະໃຫ້ຢູ່ໃນໂອວາດທີ່ດີຂອງເຮົາ. ບາງເທື່ອພໍ່ແມ່ກະບໍ່ມັກສອນລູກ ເອົາໃຈເກີນໄປກະບໍ່ດີ. ຮັກງົວໃຫ້ຜູກ ຮັກລູກໃຫ້ຕີ ໃຫ້ຕີກະຄືໃຫ້ຕີດ້ວຍຄຳເວົ້າຄຳຈາ ຄຳມັກຄຳສອນນີ້ແຫຼະ ເດັດມັນຕັ້ງແຕ່ນ້ອຍ. 10 ຊິຂ້າ ເກົ້າຊິຂ້າ ໃຫ້ເຈົ້າເອົາແກ່ນຂະຍຸງຕີ ຢ່າໄດ້ເອົາແກ່ນຂະຍຸງຕີ ໃຫ້ເຈົ້າເອົາວາຈາວາຈີມາຕ່ອຍຕີຕ່າງຄ້ອນ. ບູຮານເພິ່ນວ່າ ພໍ່ແມ່ເພິ່ນວ່າ ບໍ່ເຖິງຂັ້ນວ່າຕີຮອດ ຄືເອົາໄມ້ຂະຍຸງມາຕີມາຂ້າດອກ ແຕ່ວ່າຕີດ້ວຍຄວາມປາດຖະໜາດີ. ຈົ່ມເວົ້າແຫຼະ ພໍ່ແມ່ບາງເທື່ອກະມັກຈົ່ມມັກເວົ້າ ໄວລຸ້ນມັນບໍ່ມັກໃດ໋. ເຖົ້າຊິຕາຍແລ້ວ ນັ່ງຢູ່ຊື່ໆແດ່ ເວົ້າອີ່ສັງ ຈົ່ມອີ່ສັງ ແຕ່ລະມື້ເກີດເປັນມື້ມາບໍ່ເຮັດອີ່ສັງ ຈົ່ມປາກໄວ້ຫຍ້ຳເຂົ້າຫຍ້ຳໝາກຫັ້ນວ່າຊັ້ນ. ເຈົ້າລູກເວົ້າໃສ່ກັນນ້ຳຕາຕົກເລີຍເດ້ເຈົ້າ ເຂົາບໍ່ຟັງເຈົ້າ ເຈົ້າຈົ່ມເຈົ້າເວົ້າ ເຖົ້າມາແລ້ວກະແຮ່ງຈົ່ມແຮ່ງເວົ້າ ເຂົາກະແຮ່ງລຳຄານ. ເອົາໄປຫາເຮົາເຈດຕະນາດີເນາະ ເອົາໄປເອົາມາເຮົາເຈດຕະນາດີ ວ່າຊິບອກຊິສອນເຂົາ ເຂົາບັດຄິດວ່າເຮົາຫັ້ນໄປທັບຖົມ ໄປເວົ້າໄປຈາໃສ່ເຂົາ ໃສ່ຮ້າຍປ້າຍສີເຂົາ ຫຼືວ່າບໍ່ເຂົ້າອົກເຂົ້າໃຈເຂົາຊ້ຳ ເຂົາແຮ່ງຕະເຫຼີດເຕີດເປີງກັນເລີຍ ກັບຊິຟັງເຮົາ ພັດໄປກັບຟັງຄົນອື່ນພຸ້ນ. ເຮົາເວົ້າ ເຮົາພໍ່ແມ່ເວົ້າ ແທນທີ່ຊິຟັງ ຫາກໄປຟັງໝູ່ຟັງຄູ່ ໄປຟັງຄົນອື່ນພຸ້ນ ຍຸແຍ່ພຸ້ນ ແຮ່ງໄປເລີຍ ແຮ່ງໄປໜ້າເລີຍ. ຄັນແມ່ນຄວາຍແມ່ນງົວ ຄັນແມ່ນໝູແມ່ນໝາ ກະແມ່ນແຫ່ ບໍ່ໃຫ້ເຈົ້າຂອງຮອດຈັບ. ໂອ້ຍ ເປັນຕາເອົາປືນອີແກັບຍິງໂຕ້ງ ບາດດຽວມັນແລ້ວໄປໄດ້ເນາະ. ຄັນວ່າສັດວ່າສາ ແຕ່ວ່າຄົນນີ້ຕິເນາະ ມັນສ້າງບັນຫາມາ ແຕ່ວ່າມັນກະມາຍາກພໍ່ຍາກແມ່ຍາກເຮົາເອງຫັ້ນນະ ວ່າຊັ້ນຊະ. ອັນນີ້ກະຄືເປັນອຸທາຫອນເດີພີ່ນ້ອງເດີ ສອນໃຈເນາະ ເປັນຄະຕິເຕືອນໃຈວ່າ ກຸ່ມໄວລຸ້ນເຮົານະ ຜູ້ໃດກະຢ່າ ຢ່າຊ້າເນາະ. ມີອັນທ່ານໜຶ່ງທີ່ລາວເປັນຄົນໄທເນາະ ທີ່ລາວເປັນເພັດຊະຄາດ ເປັນມືສັງຫານພີ່ນ້ອງ ຍິງເປົ້າ. ລາວອອກລາຍການໜຶ່ງ ຂ້າພະເຈົ້ານັ່ງຟັງເນາະ ລາວເວົ້າວ່າ ໄວລຸ້ນ ລາວວ່າ ໄວລຸ້ນນີ້ຢ່າຊ້າ ລາວວ່າ ຢ່າຄິດວ່າຕົວເອງເກັ່ງ ຢ່າຄິດວ່າຕົວເອງໂອຫັງ ພີ່ນ້ອງ ຢ່າຄິດວ່າຕົວເອງໂອຫັງເກັ່ງ ເພາະວ່າມື້ໃດມື້ໜຶ່ງເຮົາຊິເບິດຄວາມເກັ່ງ ເຮົາຊິເບິດຄວາມເກັ່ງ. ຄວາມເຮົາໜຸ່ມເຮົາແໜ້ນວ່າເຮົາຄັກ ບໍ່ເຖິງຂັ້ນວ່າ 40 50 ເຈົ້າກໍເບິດຄວາມຊ້າແລ້ວ. ເຈົ້າຄິດກັບໄປເຖິງກ່ອນໄວລຸ້ນ ຖ້າກໍລະນີເຈົ້າໄປເຖິງຂັ້ນວ່າເຈົ້າອາຍຸແກ່ ເຈົ້າຊິຊ້າຄືເກົ່າອີກ ຊ້າບໍ່ໄດ້ດອກພີ່ນ້ອງ ເບິດເອດັງ. ເພາະສະນັ້ນຄົນເຮົາອາຍຸບໍ່ສູງ ອາຍຸບໍ່ຫຼາຍ ໃຫ້ຕັ້ງຢູ່ໃນຄວາມບໍ່ປະໝາດ ເພິ່ນວ່າ ໃຫ້ຕັ້ງຢູ່ໃນຄວາມບໍ່ປະໝາດ. ຢ່າຊ້າວ່າຕົວເອງເກັ່ງ ທາງທີ່ດີເຮັດຄວາມດີໃຫ້ຫຼາຍໆ ສ້າງຄຸນງາມຄວາມດີ ຢູ່ດ້ວຍຄວາມສະຫງົບເມດຕາ ມີຄວາມຮັກແພງເມດຕາຕໍ່ເພື່ອນມະນຸດດ້ວຍການບໍ່ບຽດບຽນໃຜ ເຮົາບໍ່ບຽດບຽນໃຜ ບໍ່ບຽດບຽນຄົນອື່ນ ຄົນອື່ນກໍບໍ່ບຽດບຽນເຮົາ. ໃຫ້ຄົນເຮົາໃນໂລກນີ້ ຄັນມີຄວາມເມດຕາປານີຕໍ່ກັນ ຮັກແພງກັນ ຢູ່ດ້ວຍກັນດ້ວຍຄວາມສັນຕິ ດ້ວຍຄວາມສັນຕິສຸກ ມັນໂລກນີ້ມັນກໍຊຸ່ມເຢັນພີ່ນ້ອງ. ລາວຍັງຖິ້ມທ້າຍວ່າ ເວລາລາວເວົ້າວ່າ ລາວເວົ້າວ່າ ພິທີກອນຖາມລາວວ່າ ເຈົ້າຄິດວ່າຈັ່ງໃດໃນການປະຫານນີ້ ຄວນໃຫ້ເປັນຈັ່ງໃດຕໍ່ໄປ? ລາວວ່າຄວນໃຫ້ມີການປະຫານຫຼາຍກວ່ານີ້ອີກ ລາວວ່າ. ລາວເວົ້າແບບເດືອດ ເຮົາຟັງກໍຄືວ່າລາວເວົ້າແບບເດືອດເຢັນນັ້ນແຫຼະ ລາວວ່າມັນເປັນແນວນັ້ນ ລາວວ່າ ຂະໜາດຂ້າປານນີ້ ຍິງປານນີ້ ປະຫານຊີວິດມັນຍັງ ສັງຄົມມັນກໍຍັງວຸ່ນວາຍຢູ່ຄືເກົ່າ ລາວເວົ້າວ່າຊັ້ນ. ລາວກໍຄືຊິຂ້າມາຫຼາຍພັນສົບແລ້ວ ຄືນັບບໍ່ໄດ້ ພີ່ນ້ອງເອີຍ ຍິງເປົ້າພີ່ນ້ອງ ຍິງເປົ້າ. ແຕ່ສະໄໝຄູ່ມື້ນີ້ອາດຊິສີດຢາເຂົ້າເສັ້ນເລືອດ ຫຼືວ່າ ອັນນ່າ ປະຫານຊີວິດດ້ວຍວິທີອື່ນໆ ເຮົາກໍບໍ່ຈັກເນາະພີ່ນ້ອງເນາະ. ອັນນີ້ເວົ້າສູ່ຟັງ ໄວລຸ້ນໄວແຖວເຮົາຢ່າຊ້າເນາະ ຢ່າເຮັດໃຫ້ພໍ່ແມ່ທຸກອົກທຸກໃຈ. ຊີວິດເຮົາບໍ່ແມ່ນມ່ວນແຕ່ມື້ນີ້ມື້ດຽວເນາະ ມັນຍັງມີຫຼາຍອີກ ຫຼາຍມື້ທີ່ຈະມ່ວນ. ເພາະສະນັ້ນແລ້ວ ຊີວິດເຮົາມັນບໍ່ຍືນຍາວຄາວໄກ ຢ່າປະໝາດ ຢ່າວ່າຕົວເອງເກັ່ງກວ່າໝູ່ກວ່າຄູ່ ເກັ່ງກວ່າໝູ່ໃນໂລກໃບນີ້ນີ້ ຢ່າຊ້າຫຼາຍເນາະ. ຈະແລຮອດໄດ້ມື້ໃດມື້ໜຶ່ງ ມັນຊິເບິດຄວາມຊ້າ ເບິດຄວາມເກັ່ງ. ມັນກໍບໍ່ປຽບສະເໝືອນໝາຕົກຖະລຶງ ໝາບໍ່ມີທາງສູ້. ຂໍໂທດນຳ ເວົ້າພາສາບ້ານເຮົາແບບງ່າຍໆ ເຂົ້າໃຈງ່າຍເນາະ ເບິດແຮງ ຄືໝາຫິວໂຫຍ ບໍ່ໄດ້ກິນເຂົ້າກິນນ້ຳ ງ່ອຍເປ້ຍເສຍຂາ ຍ່າງຕະເດຕາລາ ເບິດເອຫຼັງ. ຊິເກັ່ງປານໃດ ຊິເປັນແກັງໂອຫັງປານໃດກໍຢ່າ ຊີວິດເຮົາມັນບໍ່ໄດ້ຮອດ 100 ປີດອກ ພີ່ນ້ອງເອີຍ ໃນໂລກໃບນີ້. ເພາະສະນັ້ນແຫຼະ ຢ່າຄິດວ່າຕົວເອງເກັ່ງຢູ່ຜູ້ດຽວເນາະ ທາງທີ່ດີຫັ້ນ ສ້າງເນື້ອສ້າງຕົວ ສ້າງຊີວິດຕົວເອງເນາະ ເຮັດຄວາມດີໄວ້ຫຼາຍໆ ເພິ່ນວ່າແນວນັ້ນ. ຢ່າງໜ້ອຍກະເຮົາບໍ່ໄດ້ເຮັດຫຍັງໃຫ້ເພິ່ນຫຼາຍ ກະເຮັດໃຫ້ເພິ່ນດີອົກດີໃຈ ບໍ່ທຸກອົກທຸກໃຈ ໃຫ້ພໍ່ແມ່ນີ້ແຊ່ມຊື່ນຈິດໃຈ ເປັນຄົນດີໃຫ້ເພິ່ນນີ້ ເທົ່ານີ້ກະພໍແລ້ວ ພີ່ນ້ອງເອີຍ. ເປັນຄົນດີໃຫ້ເພິ່ນເທົ່ານັ້ນ ໃຜຊິບໍ່ໄດ້ບໍ່ເນາະ. ບໍ່ຂໍຫຍັງຫຼາຍດອກ ຂໍແຕ່ເປັນຄົນດີໃຫ້ເພິ່ນກໍພໍເນາະ ໃນຖານະທີ່ວ່າເພິ່ນໃຫ້ຊີວິດເຮົາມາ ໃຫ້ມີລົມຫາຍໃຈຢູ່ຄູ່ມື້ນີ້ເນາະ. ເພາະວ່າສ່ວນໜຶ່ງຂອງຮ່າງກາຍເຮົາກໍແມ່ນພໍ່ແມ່ໃຫ້ເຮົາມາ ໃນຮ່າງກາຍເຮົາກໍມີພໍ່ມີແມ່. ຖ້າເຮົາໄປເຮັດຄວາມຊົ່ວ ຄວາມບໍ່ດີ ກໍແປວ່າເຮົາເອົາພໍ່ເອົາແມ່ເຮົານີ້ໄປເຮັດໃນສິ່ງທີ່ບໍ່ດີຄືກັນ ພີ່ນ້ອງ. ເພາະວ່າພໍ່ແມ່ກໍຢູ່ໃນໂຕເຮົາ ພີ່ນ້ອງ. ເພາະສະນັ້ນຊີວິດເຮົານີ້ຈະຕ້ອງຢູ່ດ້ວຍ ຈະຕ້ອງຕອບແທນດ້ວຍຊີວິດ ເພາະຜູ້ໃຫ້ຊີວິດຄືເຈົ້າຂອງຊີວິດ ກໍຄືພໍ່ຄືແມ່ ພີ່ນ້ອງ. ເພາະສະນັ້ນເປັນຄົນດີເທົ່ານັ້ນແຫຼະ ບໍ່ຂໍຫຍັງຫຼາຍ ຂໍແຕ່ເປັນຄົນດີໃຫ້ເພິ່ນກໍພໍແລ້ວ. ບໍ່ຂໍເງິນຂໍຄຳຫຍັງຫຼາຍດອກ ຂໍແຕ່ວ່າເປັນຄົນດີໃຫ້ເພິ່ນກໍພໍເນາະ ພີ່ນ້ອງເນາະ. ສຳລັບຄ່ຳຄືນນີ້ ຂ້າພະເຈົ້າກໍໄດ້ ບ່າວບ້ານດອນ ໄດ້ມາເວົ້າມາວ່າເນາະ ໄດ້ມາໂອ້ມາລົມກັບພີ່ນ້ອງປ້ອງປາຍ ກະເປັນຄະຕິເຕືອນໃຈພີ່ນ້ອງ ເລົ່າຈາປາໄສໄປເນາະ. ກະໃຫ້ທຸກຄົນໄດ້ເຫັນພາບ ໄດ້ນຶກເຫັນພາບວ່າມັນເປັນແນວໃດເນາະ ສັງຄົມຄູ່ມື້. ຈັ່ງຊັ້ນແຫຼະ ມີລູກມີເຕົ້າ ແຕ່ເດັກແຕ່ນ້ອຍກະອົບຮົມບົ່ມສອນໃຫ້ດີ ແລະ ຊີວິດເຮົາກະຈະບໍ່ທຸກໃຈຈົນເກີນໄປເນາະ ພີ່ນ້ອງເນາະ. ສຳລັບມື້ນີ້ຂໍກ່າວຄຳວ່າສະບາຍດີເດີພີ່ນ້ອງເດີ ເຈີກັນຄລິບໜ້າພີ່ນ້ອງ ສະບາຍດີ.